Name Story ကိုနားဆင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါခင်ဗျာ။ဒီနေ့မှတော့ကျွန်တော်တို့ရဲ့ Name Story Channel ကနေစာရေးသူဒေဝီရေးသားထားတဲ့တစီအရေးရဲ့ခေါ်တန်းဆိုတဲ့ဇလံလေးကိုပရိသတ်တို့အတွက်တင်ဆက်ပေးသွားခြင်းပါတယ်။ဟုတ်ကဲ့ဇလံလေးကိုတင်ဆက်ပေးမှာကတော့ကျွန်တော်နေလင်းပါဗျာ။ငါးမိတ်ကျော်လောက်ရှိတဲ့ငမန်းကြီးတစ်ကောင်ကိုပခုံးပေါ်ထမ်းယူလာတာကိုအမတ်မတင်ဇာကြီးတွေ့လိုက်ရတော့အန်အောဝမ်းသာကနှုတ်ကလွတ်ခနေရေရွတ်လက်မိတယ်။ဟော၊ကိုရေးပြင်လာပြီ။စိတ်လှုပ်လှုပ်ရှားရှားနဲ့အေကန်းလေးကပြက်လျှောက်လာရင်သူ့ကိုနိုင်ကျော်စွာနဲ့သူ့ရောင်းမရုံးဝီတို့ကိုတက်ဆက်သေးပြောလိုက်ပါလေအကူတိုင်းအကူရေးပြန်လာပြီဟိုမှာဟေးဟုတ်လားဇာကြီးစကားကြောင့်အကူဖြစ်သူနိုင်ကျော်စွာနဲ့သူ့စနေရုံးဝီတွေဟာတန်တော်ဖြစ်သွားပြီးတော့ဟုတ်တယ်ဟိုမှာငမိန်တကောင်တော့ပခုံးမောင်ထက်လာတယ်ဇာကြီးစကားဆုံးတဲ့အခါမှာနိုင်ကျော်စွာနဲ့ရုံးဝီတွေကလေဆန့်ခေါင်းပေါ်အနာကပြင်းပေါက်ကလှမ်းပြီးကြည်ခဏကြာတော့ကိုရဲရုပ်လာပြီးတော့ပခုံးမော်ကငမန်းကြီးကိုစပွဲပေါ်ပြစ်တင်လိုက်ပါလေကိုရဲဘာလို့ဖို့လဲအဲ့ဒီငမန်းကြီးရဇာကြီးကကိုရဲမျက်နှာကိုကြည်နူးစွာကြည့်နေမေးလာပြီးတော့ဒီနေ့ညစာဂရင်တွေ့ဖို့အတွက်တင်းမောင်ကနေယူလာခဲ့တာအာအိုကေပါပေါ့နိုင်ရောစွာကကိုရဲစကားကိုအလိုကျသွားပြီးတော့အဲ့ဒီငမန်းကိုလေကျွန်တော်တို့စာလို့ကောင်းပါမလားရှင်ဦးကြီးကငမန်းကိုခြေကပြောလာတော့ကျွန်တော်တို့ဒီစားရနေတော့ကုန်နေပြရှင်ဝယ်ရဲ့စကားကြောင့်ကိုရဲကရှည်ရင်နဲ့ပြောလာပြီမြို့မောင်ဇာကြီးဟာမျက်မှောင်လေးကြုံလာပြီးတော့ကဲဒါဆိုအခုစားပြရမလားစားပြဇာကြီးကအတီပေါင်းနဲ့နောင်ရင်ပြောလိုက်တော့ဒီမှာကြည့်နေနော်ကိုရဲဟာချက်ချင်းပဲသူ့ပစက်ကြီးကိုဖြဲဟပြီးတော့စပွဲဘော်ကငမန်းကြီးကိုအားရပါးရအစိမ့်လိုက်ကိုက်စားပြလိုက်တော့သူတို့အားလုံးဟာကိုရဲရဲ့အပြုတ်မှုကိုကြည့်ပြီးတော့အံ့ဩထိတ်လန့်လို့သွားပါတယ်။ယုံမိမလားဘယ်လိုလဲကွာ။ငမန်းတွေးပြီးကြံနေတဲ့ပစက်ကိုဖြေးဟာရင်းနဲ့ပြောလာပြီးတော့အားလုံးကဘာပြန်ပြောရမှန်းမသိအံ့ဩကြောက်လန့်တယ်လို့ဖြစ်သွားကြပြီးကိုရဲကတော့ဆက်ပြီးတော့ငမန်းကြီးကိုမကောင်းဆိုးဝါးတကောင်လိုပဲပက်ပက်ဆက်ဆက်နဲ့ကြိုက်စားနေခဲ့တာ။အချိန်တော်လေးကြာတော့သပွဲပေါ်မှာငမန်းကြီးရဲ့ဖြူပွေးနေတဲ့အယိုးတွေပဲကျန်တော့ပါတယ်။ဟာကိုရဲဘယ်လိုဖြစ်တာလဲကွာမင်းလူမဟုတ်ရဲ့လားနိုင်ကျော်စောကကိုရဲရဲ့ပြုတ်မှုကိုချစ်ကတုံ့လုံထိတ်လန့်စွာနဲ့ပြောလာပြီးစာကြီးရုံးလေးရဲ့အကြည့်မျက်လုံးတွေအားလုံးကကိုရဲမျက်နှာပေါ်စိတ်ဝင်တစားအံ့ဩကစူးနေဝင်လို့တော့ပါလေဘယ်လိုထင်လို့လဲကျွန်တော်ဒါဖြင့်ကိုရဲကရဲရဲလေးပြောရင်းနဲ့ပြောလာတယ်အဲ့ဒါပဲဘယ်လိုထင်ရမှမသိတော့လို့မေးတာဒါတော့ခမည်းတော်အားလုံးထင်ကျင်တယ်လို့ထင်ကြပါဗျာကျွန်တော်ကတော့ခမည်းတော်မယုံဘူးဆိုလို့စားပြလိုက်တာအခုတော့ယုံသွားပြီမလားကဲဒါဆိုကျွန်တော်ပြန်လာအောင်မယ်ဒီတစ်ခါခကြီးပန်းလာလို့ကျွန်တော်ကနားနားနေနေဒီမှာညသာစားပဲလုပ်မလို့အခုတော့စိန်ခေါ်ဝင်းမှာစားပြလိုက်ရတော့နမန်းတကောင်လုံးနဲ့ကုန်သွားပြီကျွန်တော်လည်းဘိုက်တင်းသွားပြီကဲအနာသွားယူရမယ်ဗျာစားကြီးကိုရဲပြန်လာအောင်မယ်နော်ကိုရဲကအားလုံးကိုနှုတ်ဆက်ကကြာကနေလှစ်ထွက်သွားပြီးသူတို့အားလုံးရဲ့ကိုရဲရဲ့ပြုတ်မှုတွေကိုတန်တော်ဖြစ်ကလိုက်ကြည့်လိုက်ကြတော့ကိုရဲကလက်ကနေပြုတ်သွားတာဟမ်ဘာလို့ဖြစ်တာလဲဟုတ်တယ်နော်ကိုရဲမရှိတော့အားလုံးကထူဆန်းအံ့ဩသလိုဖြစ်နေခြင်းမှာရေဆိုးဆက်လက်နေခြေရာကြီးတွေကတမန်တလင်းထက်မှာထင်းထင်းရှားရှားနေမြမလေးတို့အိမ်မက်မက်နေလားအကုန်တိုင်းဇာကြီးကကြုံတွေ့လိုက်ရတဲ့ဖြစ်ပျက်တွေကိုတွေးရင်းနေနိုင်ကျော်စော့ကိုပြောလိုက်ပြီးနိုင်ကျော်စော့နဲ့ရင်းဝင်ကတက်ပြင်းကိုပြိုင်တို့ခပြင်းပြင်းရှိတ်ကြပြီးတော့အေးလေကိုရဲနဲ့ပတ်သက်ပြီးအားလုံးကတော့စဉ်းစားကြတယ်ပဲဖြစ်ပြီသားကြီးကိုရဲနဲ့ပတ်သက်ပြီးနိုင်ကျော်စွာကမှတ်ချက်ချကဘာပဲဖြစ်ဖြစ်ဇာကြီးနဲ့ကိုရဲဟာတကယ်တော့အိယာပေါ်မှာလူလိရင်နဲ့ကိုရဲအကြောင်းစဉ်းစားနေမိကကိုရဲနဲ့ဇာကြီးပထမဆုံးတွေ့ဆုံခဲ့ရတာကအခုနိုင်ကျော်စွာနဲ့ရုံးဝင်တို့ရဲ့မင်္ဂလာပွဲနေ့ကအဲဒီကစပြီးတော့ကိုရဲဟာအကိုနဲ့ပတ်သက်လို့အိမ်ကိုအဝင်အထွက်စိတ်လာခဲ့တာပြီးတော့သူ့ကြည့်မျက်လုံးရှုံရှုံဆူဆူတွေကဇာကြည့်စီမှာတခုခုတောင်းခံနေတယ်လို့စိတ်ထဲကထင်နေမိလားမကြခင်တနေ့မှာတော့အကိုနိုင်ကျော်စွာနဲ့ရုံးဝီတို့အပြင်ထွက်သွားတဲ့အချိန်အမတ်မတင်အိမ်ကိုသူရောက်လာတယ်ကိုနိုင်ကျော်စွာရောသူကအိမ်ကနေကဆိုဖာတစ်ခုမှထိုင်ရင်းနေစူဇန်အကဲခတ်တယ်လို့မေးလာပြီးတော့မရှိဘူးအပြင်သွားကြတယ်ဟောဒါဆိုဇာကြီးကြောက်တယ်ပေါ့စာကြည့်စကားဆုံးမှာမရေတရေနဲ့ကြည့်ကသူကပြောလာပြီးစာကြီးကရှည်ကြဲကြဲနဲ့ခေါင်းညှိပြမိတယ်။ဟိုအဲ့ဒါဆိုရင်
Saji Mianago, Chagane Chene, Tuha, Pasabido, Poyamamati, Mianago, outside Chatabi. Pioli, Papilule, Erasoi. Sajiha, Miamam Joga, Kaditine, Piolito, Tuha, Pigeke, Lubido, Bahama, Samapiodibe, Kana Jaroma, Pomi Etega, Mamai Litiku, Shudie, Sueto, Julebi. Saji, oh, Timalio Jimo. Sajiga, Jonsi Sine, Tubiore Dai, Manligo, Gileto. Ehi, manema, miniara, patuminale, tila. Saji minali, papilule. Tuaro, pamon piu, pianina. Tuga, pama, samyodiwe, shan ene, sajigo, ginevi, saji, dile babi. Delauto, maniamabu. Padule. Alilo, miledo. Tuga, tuye, mina, shima, manli, tomido, piari. Ehi, mania, como. Papilinisra, saji, dila. Madiva. Sajiga, Katitine, Haulato, Tuga, Yijin the Lulu, Sabido, Bari Piumlis Rale, Jo Jamini Raja. Arimania Coni, Saju, Chinina Javi, Era Saji, Blumle Pio. Tuzagaja, Saji Sedema, Achenje, Tridobi, Pama Piovine, Nayan Boma, Swechi Tari, Kenny Mone, Gangema, Mutua, Wapiane, Pajigago, Nibido, Chinine. Pioli Saji, Blumlis Ra. Game of Yojimula. Tasunle Eri Mania Goa. Saji Uchidelo, Sajiam Chine Musoin. Holy Malio, Pokebilado, Yo. Sajiha, Mamma Ligo, Secondly Layo Lado, Tuga Nijiine, Tepi Chania. Ariga Sabido, Saji Nalungago, Anujan Sidwara, Dijari. Tu Pige Bude, Mamma Ligo, Saji, Pipa Makuyakebu. Akoche Dile, Seku Ati Pene, Tugo Tariyane. Tu pita ure, mawain lego, amedia, chini mira. Akuleci, dida imawe. Tu jongo, sinayene. Mandingo, anzueli rega. Mamme yaya, tidangere, mawain lego. Saji, toyo, jimide. Eh? Saji, jinide, mawain lega. Miele, pianu de lo. Tu ye, mina, boyego. Shuti ye, manema, bwagane, tu yaro. Saji, an o, tilan, bwagera. Tu ye, minaga, ye nungalo. Topa, wimpa, mani bene, piu pepio, ludi de conye, minamu. Gie gene, sajie, sibia. Don lu, chocalo, lagivari. Guye, pamnapini limitu. Soye, zene, saji, genega. Dodo tede, dale, shiju mibido. Guye, papini lesra, matiula saji. Guye, lagi livao. Mamate. Two Sunday Taneko, Saji Nari, Shuti, Siwe, Isinu, Lanajao, Lempian, Doyivari. Oh, Baba, I limit you. Kubata, Pioyene, save young lady people day, Mamma Lego, Mandingumo, Lente, Talite, Chimaro. Say swinging in a two year mutanigo, Setai, Charlie Yari. Balu Yamli, Pari Pinyali. Saji Sidri, Chochaniana. Tikokuro, Tikoku. Tabi me, Bali Sura. Saji wikwe sinzalo miyadalo. Tu ye ngudaniga awijigani ni la talolo. Anigani ve wedwa talolo. Hululu dilulu ne. Saji ye kanakuma tuisi noni miyana yene. Atangu sabi na tao ne mibari. Muni daniha tesi ninte toyene. Asayang migo maniga. Homene tato laro. Amali. Saji ha tele joyomi. Kabyakaya nilu punileto. Anima. Ciao in mega, machido mao. Migo mine duru, cecce, pioguelo, doge babi. Cugioda? Ciao che tane, lanco laide, guye ye tanyo, nanjo sua, chakende, leggi laide. Ha, guye, demo pianala. Nanjo soga, an otlone, milano. Howde, cugioda? Tignani ve demo side, piami yaluba. Tane, cugio sogo, triyalo, digo yinzon, vela girami. Pioyene, Nanjo soye piga, Kunu lima, went I me. Ha ha. Nazi will not jinum hobo, gua. Nanyama zajio mea. Sagago, Missabene, a debi baba. She late, kama, guyega, share ene, yoyon, she lebi. Bima, guyega, jovo etica, whiskey, blingo to, sabebo, dinner ene. Timari, gujosago, triyalusra, triyamula. Ha. Erajo meo, chia, hagua. Eh, I don't know.
คนนี้รู้เรื่องยี่ดีกูกูเลิกไปบอกว่าตัวสิ่งนี้ก็แล้วพี่อะไรบีที่ที่เขาไม่ติดมอเตอร์ดาวตัวเราจะเห็นน้องเขาเด็กคนนั้นจะว่าสิ่งนี้เป็นอะไรที่เขาไม่รู้ว่าแต่เนี่ยไม่แน่งานจะมาซาจิเกิดอะไรเสียงเป็นลูกชิเลยกูจะสอนยังมาซาจิสนาจะคุบเอาไว้จะน้องเราตัวตัวตายไปถ้าสุดเลยซาจิตัวสนาไม่ชิโร่เลยว่าไม่อะไร นายโจสอนเนี่ยกูยังรู้เนี่ยสกังพี่เนี่ยจีมาเสียงวันนี้ก็ประสงค์เจ้าตัวไปอันนี้พี่เนี่ยสบายบอกกูลาจ้าเบบีนายโจสอนเอาเรื่องจีเนี่ยพังวันเที่ยงกูเอเชียกูเงี้ยนี่เอาตัวพังวันกูเล่นเนี่ยกันไม่เอาไปหรอเอาเมียมาสิสุดเอางาพังวันกูโม่ตาวไล่บ้านเลยนายโจสอนก็ประสงค์เจ้าตัวกูสอนเนี่ยกันยังเนี่ยเอเชียกูทั้งเงี้ยบีเก๋เต๋อหูเล่นยังไงเล่าจ้าสัวพี่เนี่ยนายโจสอน กูยังกูพี่กันเนี่ยจีเลยรู้ฮะกูยังลูกก็ทัดทายเนี่ยนายโจสว่าเออเที่ยงตัวเลยตัวเที่ยงเออยาละองเลยตัวเบี้ยมาสู้ๆก็สิ่งนี้กันเลยกูยังทุ่งเส้นสว่างเลยเจ้าตัวกี่ละฮะกูยังไปเที่ยวตัวเลยมั้งเดียวช่วยช่วยขนาดขนาดละบ่เจ้าดูเรื่องอะไรพี่เบี้ยเจ้านายโจสว่าเที่ยงตัวนู้นก็สิ่งนี้ก็ยืดยืดคอร์ ตัวเองนั่งหัวสนิทเดียวหลานเลยเข้ามาหรอยังกูยังจะมีเดียวเฮ้กูในนี้เว้ยเอเยอร์ดูดูต้องเนี่ยบีโร่เสียงวันนี้ก็นายโจสอดกาจังกางกูก็เสียชีวิตด้วยปงเสน่ห์เฮ้ยเอ๊ะกูต้องมีสิโร่ไม่เอาไว้เลยมันดีกว่าเจ้าแม่ส่วนเล็กต้องเสียมาเอ๊ะเราจะยังคงมีจิตใจว่าเจ้าแม่เดียวหรออืมมันจะมีว่าถ้าส่วนนู้นต้องทุเรศเลยว่ากูในนี้เอเยอร์ดูดูต้องเนี่ยเปล่าด้วยสิโร่ ไม่รู้พี่ด่าอะไรอ่ะไม่ได้หูอะไรหรอนายโจสอนเนี่ยเชื่อว่าดีแต่ยังไม่น่าแต่ยังจริงอ่ะกูยังจะเสวนเดียวพี่เนี่ยไม่รู้เอ้าส่วนแต่ยังเราจะทำอะไรอยู่เนาะนายโจสอนเสียบอยู่แล้วอ่ะกูเนี่ยเลยมองก็เอาเงินตัวเต็มมาไม่ได้ไปถ้าสุดไม่รู้พี่รู้ไม่เลยกูเนี่ยยังมุ่งเนี่ยรู้พี่จริงพี่มาบอกมาพี่ไหนอ่ะนายโจสอนกังกูพี่จริงเขาเนี่ย ขนาดจ้าโรตัวเองยี่เอเจก้าฟงเดจ้าเลยยาบีเสือดูแลฟงเดลงไกลเลยโรตัวเองเนี่ยนะเช่นเช่นพี่น้องเลยรู้เลยเฮ้ยกูยังกูพี่น้องเนี่ยกูยังเหรอสกังพี่น้องเนี่ยตัวเดนวีตรงข้างนี่โรไปรู้เรื่องยังไงกูยังเนี่ยปัตตาบีนายโจสอนไปรู้สบีโรเส้นทางลงไม่ยากหรอกจำลองก็เรื่องนี้เลยเด็กกูยังแต่งกูเลยสบีโรน้ำมันจางเยอะ ตัวที่สี่อายุเนี่ยองค์นั่งเทมาอาจารย์ทุกคู่จังกูยังเตะบีแต่ยังล่าเช้าเดือดเลยเสกูตุยตุยเนี่ยมีอะไรวะนายโจสอนเองตัวสิ่งนี้ช่วยดีเย่ซาจีเย่ต้องยอมตามมันไปกอฟีตอนนี้เนี่ยไม่น่าจะสมิจาร์โรซาจีนี่มาเลยมันยังไงอะกูยังเอ็งงูเจ้าหน้าเลยเฮ้ซาจีเลยมันตุยว่าละเขาเย่ละกูนั่นเองไอ้สกาจาวเนี่ยนี่โรซาจีเอ็งงูตัวเย่ละเขาเดี๋ยวซาจี กูในนี้ดูเอเยอร์ดาวดูดูเต้าจ่าดีนะเชื่อในตัวเดียทำไมไม่เชื่อวันนี้ก็สกาวกูสมบูรณ์ดีไปนายโจสก้ามีนี่มีนั่งเก็บเพื่อคนนี้จีบีโร่บ้าไปเลยเปล่าทำไมไม่รีกูในนี้ดูดูเอเยอร์ดาวในนี้ทุกเพียวตัวเลยเฮ้ฮู้ละเชื่อวันนี้สกาวสโนซาจิมีลงในวันนี้ว่าเก็บีโร่ซาจิเลยเลยไอ้ลูกเว้ยแม่จีนี่ลงมาตุ้มยันหน้าแม่เนี่ยมาว่ากันยี่ปอล่ะ เอ็งไม่รู้หรอปาลูเน่นับวิโรตุยงูแดงเชียวเลยแสดงจ้าเลยยาเลยไปเลยหรอไม่ได้บ่าวตุนี่เป็นแต่บีทุกรอบทุกสนามนั่นเองซาจิเอสกาโซโน่นายโจสอนเนี่ยยุ่งเลยฮะเขาเลยเรียนจ้าบีโร่เขาเดี๋ยวซาจิที่เราคุยเนี่ยเป็นแต่บีโร่จ้าโน่ตุยงตุยตัวบีโร่ส่งเสริมมีเมียจีบ้านะกูยังกี่สานเนี่ยเป็นแต่บีนายโจสก้าอาจารย์ปีลาบีโร่กูนายบีโร่เขาเดี๋ยวซาจิ ถามว่ากูยังบาดเจ็บเลยสุดละเจ้าหนุ่มตีย์มาถ้าสู้ตัวเลยไม่เลยไม่แน่ใจซาจิก็พูดเลยที่เจ้ามาไม่เป็นใจตะกันเลยกูเองยี่เจ้ามาไม่เนี่ยเปล่าตีย์พเนจรีก็วิ่งหนีเลยลุยตะคุกอาแค่นี้ก็ยุติเย่เวลาละตุยยามีแค่ยิ้มยิ้มพเนจรีเนี่ยมีสิ่งชั่วลงงาอาทิตย์เนี่ยจีเลยใจเนี่ยเฮ้ยไปดูเลยแต่พูดเลยดูอายุจีฮะเล็กนี้พี่กูตัวเองบีถ้าไม่ ตัวตัวยองสโลมีลมอยู่มีเสียงผิวในตรงโลกเจ้ายองในจาระป้าพี่ลูเล่สโล
Sajee Thri Thabi Yo Kaago Mauni Re Che Ma Fong Yi Tango Jaya Biro Fong Go Swetho Shubi Naa Taong Lai Do Phibi Mauno Sajee Dilenga Kaate Shubda Dabi Me Yeye Mo Sajee Bima Kuyye Shibare Bahama Chao Ne Kuyye Ye Tain Shubdi Ye Chale Ya Do Thilean An Ho Biro Bhega Thangun Go Lenne Yong Ye Sanji Le De Che Ma Chore Ma Seng Ne Ewa Ge Da Sajee Lemmi Ne Sami Ye Ya Ka E se se pio ii Baji le ro mati Mati lo sakane leji mi ro Ba mama dui miya mao Kato kani mi lo saji se te ka Tondong lo lo dui lai miye Kaago maung la gira Akko saji ya kuye ro ingo tam lo mo la Saji ba ma piya me piyo ke ma Kuye tango se cha le ya bi Saji ha en o te le ni re Kuye bega ni piyo miya Fong se ni ra wali Hello? Ore? Saji ha, pese haona pene no ma, kuye tanga, bison tese piakwe toabi. Tabi me, Saji sebi ga, ho ho didi, pian luelo toabari. Parile Saji? Saji ingo pianyao to, nanjo soane shionriya, tijin soane, si jo mele bari. Trule kuye ne petabi ro, bahamam diya ure. Tabi me kuye ne petabi, tusana iro shirelele. Era perlu le suruh, terus ini masih de, pada mei awak kau ni lima, nyalain kita di de dan jaya ni de, kuih mian pernah biru kita di ni dalam suvi, ia ka taji role, pahamu tebu de, now tu ikhane ka mikiru kali pelai pelai ne, biru le kurang ni masih de tu kau le, senoh dani kena kena jaya ni de, mikiru pernah jaya lo tu khane o puni de, ludiya ka cokai mi ini dah tu jaya de, era anak tu kebi cile de kuih mahu bule, tigo cakap kau ni. หนูยูสุอีโอสองเนี่ยเท่าไรกูยังเนี่ยไปแต่บีโร่ไปลูเซนซ่ายามันไม่ตีโร่กูยังโร่จะคู่มีอาพี่นี่ไปแล้วไม่ตีอยู่เนาะจะคู่พี่เดชสุดนั่นเลยตู้ยังเองโร่จังจ้ามาบ้าอากูว่ากับไปลูพี่ยามันน้องไม่ตีโร่นายจอสว่ากูยังเจ้าเนี่ยไปแต่บีชีกูเล็กกูเนี่ยพี่ลาบีโร่ฮู้บ้านโอ้พามันกูไม่ตีโร่ว่าเสียงวิกาสวีสวานี่พี่ลาเลย ทีนั้นเราต้องยอมตาเสบียวเสียสักการ์กูนัวโรตีเสียงยิ่งแต่ในใจใช่ไหมพวกเอเน่อันนั้นที่กูอาการนี้ดูเหมือนลาบีซาจิกาหน้าดีพิ้วชิมาแล้วกูเลวยังเขยเน่ฮึท่านเองไม่ตีว่าอู้อันนั้นเลยสุดเลยจ้ะจะตีปนเลยลำตีว่านายจะสอนเองยังไงคะนักข่าวโอเย่เน่พิ้วไปไหมอาปงเนี่ยเราสู้ๆว่าพิ้วเกลือมาตัวดีว่า แค่นี้จะได้มีอาตีบีโร่ปุ่นนี่เด้อนายจะสอนเองสักการ์สมาซาจีเน่เชื่อหรือยังนักข่าวกูเล่นเองเอาเองเนี่ยหัวใจดีช่างจีจ้าบีแค่นี้อาลงแน่นอนแล้วเนาะไปยังสิทธิ์ของตินีอาลงมันด้วยยังบ่อากูไหนแน่นอนแน่นี่บีบ้ามาเลยมันด้วยซาจีก้าสิ่งนี้เด็กปงใจเนี่ยเปล่าหรือถ้าสู้เบี้ยนเนี่ยเลยที่ปุ่นเนี่ยเสียใจไปเนาะนายจะสอนเองเชื่อหรือไม่ซาจีเดียวเสียใจไม่อยากเป็นเนี่ยบีโร่ ฮ่าฮ่าพี่วันนี้อะไรปุ่นเนี่ยทั้งวันนี้ทั้งวันนี้เนี่ยไปรู้จักมั้ยเนี่ยนายโยซ่าเนี่ยคำว่าเชื่อหรือเชื่อหรือเราไปรอที่พี่กูเจอเนี่ยพี่อะไรไปเนี่ยที่เรามาเชื่อหรือยังเส้นทางไม่ได้รู้เรื่องเนี่ยอ๋อติดไปบาร์เลยงั้นไปปุ่นเนี่ยไม่รู้เส้นจะจะทำว่ามันยังไงเวลาเรื่องงั้นไปเอร่าสั่นเลยนะไอ้ก็อันนั้นไม่พี่อ่ะไหมอ๋อถ้าสุดเลยตัวจีบงกว่าอันนั้นมันแค่ไหนเนาะ นายโจสอนเองสักการ์จังเชื่อหรือยังแค่นี้ก็แค่ตัวโตเชื่อตัวไปขนาดจ้าโร่พิวพิวพิบยานี่เพียงเท่าไรเชื่อหรือยังมึงอยากกูจีบโร่ซาจิกาปะปะพี่ด่านี่มาซาเนี่ยมึงชิโร่เฮ้เชื่อหรือยังสักการ์สมาซาจิเน่นายโจสว่าเออเทเลนตัวไปโร่จังหวะนี้มึงคุ้มซะตัวละอ่าเบียจังชิโร่เลยเอ็มฮะหกตัวไป ต้องยอมตาสวีสวาพี่นี่เลยใช่ไหมมีบุคคลนี้ก็ทุกวันเลยแค่ยิ้มยิ้มเฉยเฉยชิวที่เย่จ้าเลยยาโร่ฮะเฉยเฉยจ้าล่ะเฮ้ไปดูเลยนายโจสว่าเชื่อหรือซาจิโร่ต้องยอมตาเพราะเสียห้องนั้นเนี่ยพาลุลุเลี้ยงมาไม่ได้พี่นี่ใช่ไหมเฉยเฉยก็เจ้าหน้าที่ลูกอาปงเนี่ยก็เลยเฉยเฉยไม่เปลี่ยนเว้ยตัวเกี่ยวอะไรกูยังเนี่ยไปแต่บีซาจิฮะเส้นทางลุ่มยาพี่นี่ตัวลู นายโจสอนให้เชื่อหรือกันเลยเราไม่ตื่นเต้นด้วยบ่ฮัลโหลพี่เนี่ยจะมาอันนั้นเอง
ကိုရဲ့ရဲ့တငယ်ချင်းအောင်ကိုတက်အင်ကိုရောက်လာပြီးရောက်ရောက်ချင်းပဲစာကြီးကိုစူးစမ်းတယ်လို့ကြည်နေမေးလာပါတယ်စာကြီးကျွန်တော်မှတ်မိလားမှတ်မိပါတယ်ကိုရဲ့မိတ်ဆက်ပေးဘူးတယ်လေကိုရဲ့ရဲ့တငယ်ချင်းကိုအောင်ကိုတက်မလားဆာကြီးကမှတ်ညာသိကောင်းတာပဲကျွန်တော်ကမှတ်မှတ်မိပါမလားလို့စိုးရိမ်နေတာဗျပြောရင်းနဲ့အောင်ကိုတက်ကဆိုဖာကောင်မှာထိုင်ချလိုက်ပြီးသူ့မျက်လုံးတွေကကနာမကြီးရှား
Sakaja, Ango Taka, Saji Bago, Sange, Chilepi, Saji Sakaja, Pimu Pibali, Pidabido. Oh, Huli, Koye Jone Petabido, Meji Genova. Genole Erijon, Pibia Geno Lagida. Ako Tasu, Koye Pamia Piluli. Pide Bono, Yango Semagonsia Bibia. Pibion Shin, Lupiluli. Ango Taye Sakaja, Saji Yentakulunga, the date in a Kunwa Yabi. People are Diluba. Guyen Nijano, the moment working, Tiama. She, Yuma Bago, a pure and Toby Togiri. Down Tiboma, Satakam, Mirido. Guyega, Melode, and Niger people day. Down Tibogu, Pibisian Tatwari. Genoado, three Lambi Bari. Nago, Piamio, Lela Gabu. Dimetua, Genozago, Namatomine, Sabi Tatwari. Era Jagawa, Sondakugo, Jado. Do Shoja Dore, Yingwio. A titilane, Geno Dule Yadlo. Do you do the net? Do you otangule? General Jolly Bonnie. Here, General, do she out, Gamakan and Peter Dolido. Jacoba, a son back up. Bahama, so gain, do it asia. A put it in a trio. General, so yet the genie, go in you go, Kabyagia, switch up you, so pure lady. Bido, the net in a chibido, do go, lambi later. Tabby may, don't me label ya. Here, General, Jenny, any go, chubido, tested it. Do see you, be any. Titicaro to her, Milu Miga Nimawe. Shoti and Memio Limene. Who always you go, Shoja Dwaribia. Anima Genole, Semagonian Giswane. You moone, Olemi Waribia. Geno Tanguro. To Jane Melum Timo. Papilu Losero. To let two ye Kajamazuga. Soon that Dwavi Sura. Now so, Tikuin Shamam Hobobia. Tabi may. To Arilum Chickimawe. Angutaka, Pulisa Zagago, Samabiodebe, Any Itega, the Kukugo, Sueto, Yulebi, Sajiga, Tuye, Pimugo, Simon Saswa, Niji Nebido. Hoyga Saji Debon Liro, Geno, Bidoware. Vale, Jamau, Pianbi Bibula. Mobo, Geno, Bidwagirawa. She? Tuye Zagajo, Saji and Old Tobi, Tune Saji Debon Nega, Pasa Lune. Sitiga, Machimene, Dreamy Bari. Ero Dola Saji. Tero Dua, do ye canyama, Jodi Nilu. Do te chite, Sajio. Do chite, Tangiji, Genoa, Libido. Bedu Gama, Pinsang, Timbeta, Mulla Busuret, the Bomu Bobia. Aigay Saro, Machinem, Guangude, Beluma. Saji is a gasoma, Angutega, Tapi Ligo, Titi, Chabi. Taro. Saji at the Boba. Genoa, Geno the Gaji, go ye, pisage in it, Borarigo, Piopiara. Senabo Mazaji. A chinule, mia, shiva de. Ango de ye, Sagajo, Sajia, de che, Naija, Dui, Dwabi, Meoji, Nayode, and Murine. Gongo de Pionida. Aloa, a manijibilla. Sajiga, Sagago, Salabi. Geno, Yoja deawa, Saji. Mayma, Tiawe, a yibiane, Sagaloni. Matawago Tasa no Lorose, Baguma, Jamam Sinanilu. Guye to a young city canilu. Erao, go on good than Nale Biba. Genole, Genotanga, Petabido, Kanayavari, Mazadi. Akulu labido, Pobia Yarale. Guye jungle, Dita Yang Lua. Jesu Jamari, go on good day. Okay, Geno, young with Bibomia. Chibiosu, Ongu Taga. Tayaga, Sagane Taga, Saji, Sia Joni, a young Pianagabi, Angu de Pianado, a canima, they say, Yen de Doyene. Tami made Saji Shinema, Goyene Betabido, Jigwe say, Wane say, Shujumiare, Sibia, Mate say, Menye Tanai Dibo. Erajo, Ako Nanjo Sane, Shuri, Mingla Puerunga, Gunai Josoye, Shuri, Goye, Saji.
လေးရောက်တွေအမှတ်တရရိုက်ထားခဲ့တဲ့နေရံဘုကတက်ပုံကြီးကိုတတိတရနေ့လမ်းကြည့်လိုက်တော့ကိုရဲမျက်နှာကတက်ပုံထဲမှာချက်ချင်းပြောင်းလဲသွားတာကိုအံ့ဩဖွယ်ရတွေ့လိုက်ရပြီအရင်ကတည်းပိုပြီးတော့ပိန်သွားပြီးဖြုတ်တော့တော့မျက်နှာနဲ့ပါရိုးကြီးတွေကငေါ်ထွက်နေတာမြက်တွင်ကလည်းဟုတ်ပဲမျက်လုံးတွေကလည်းထိတ်လန့်ကြောက်မဲ့ဖွယ်ရမညီမတဲ့ဖြစ်နေတာကိုတတိထားကြည့်နေတယ်ချိန်မှာတစုံတစ်
ဒါပေမဲ့ခဏပါပဲနောက်တော့ကြောက်ကဘာကြီးရဲ့ပြုတ်ကျသွားတာပါစာကြီးကိုရဲကိုမကယ်နိုင်တော့ဘူးလားအဲ့ဒီမှာအတန်းကဆက်မကြားရတော့ပဲပြစ်သွားခဲ့တာဓာတ်ပုံတွေကကိုရဲဟာတကယ်ပဲစာကြီးကိုပြောပြနေတာလားဒါမှမဟုတ်စာကြီးစိတ်တွေကခြောက်ခြောက်ကြကြတွေးပြီးတော့ကြားရောင်နေမိတဲ့စကားတန်နေလားဘာတစ်ခုမှတော့မသေးကြပါဘူးဒါပေမဲ့တေးကြတာတစ်ခုတော့ရှိတယ်ဟိုးဝေးစီကကြားနေရတယ်လို့ကိုရဲတေးပြီးတယ်စာကြည့်စကားဆုံးမှာနိုင်ကျော်စွာနဲ့ရုံးနေတော့မျက်လုံးပြူမျက်စံပြူနေ။ဟာတေးကြရလားစာကြည့်ရဲ။နိုင်ကျော်စွာကစိတ်မကောင်းတဲ့မျက်နှာနဲ့ကြည့်ကမေးလာပြီ။ရုံးရဲ့မျက်နှာမှာလည်းချက်ချင်းဝန်းနေမှုအယောင်ကိုပြောင်းလဲသွားတာတွေ့ရပြီတော့။သူ့တငယ်ချင်းကိုအောင်ကိုသက်လာပြီးပြောသွားတာပဲ။အပြော်တန်းတော့ပြစ်ထွင်နေကြောက်ကပန်းစွန်းတစ်ခုကနေချောချသွားတာလေ။စာကြည့်ကအောင်ကိုသက်ပြောပြသွားတဲ့အချိန်ပြန်ပြောပြခဲ့ပြီ။နိုင်ကျော်စွာဟာမျက်မှောင်တစ်ချက်ကျုပ်ကပြောလာပါလေ။ကိုရဲတည်သွားပြီဆိုတာကတော့ရှင်းပါလေ။ဒါကြောင့်လေသူ့ရဲ့ဝိညာဉ်ကအကုန်နိုင်တို့မကြာခဏနဲ့လာပြီးတော့ခြောက်လန့်နေရပေါ့။ဒါပေမဲ့ကိုရဲတည်ရတဲ့ကိစ္စနဲ့ပတ်သက်ပြီးတော့အကိုကတော့မယုံတင်တာတခုတော့ဖြစ်မိတယ်။ဘာလို့လဲ။ပြောရင်းနဲ့ဇာကြီးကနိုင်ကျော်စွာပြောမိတဲ့စကားကိုနားဆွနေပြီ။အောင်ကိုသက်ကိုပေါ့။ဘလို့ကိုအောင်ကိုသက်ဟုတ်လားကိုနိုင်ဟုတ်တယ်ချက်ပြောလိုက်တဲ့နိုင်ကျော်စွာရဲ့စကားပေါ်မှာစာကြီးရဲ့စိတ်အာရုံရုပ်သွားခဲ့ပါတယ်စာကြီးကိုရဲရဲ့ခေါတန်းကြောင့်စာကြီးဖြတ်ကနေလှည့်ကြည့်လိုက်တော့ကိုရဲဘေးနားမှာနည်းနည်းစင်းကြုတ်ကလေးစာကြီးကိုကြည့်နေတာကိုရဲစာကြီးဒါကိုရဲရဲ့တငယ်ချင်းအောင်ကိုတက်တဲ့သူကတင်းမောဆိုင်တိုင်းကိုမုံမှာရင်းနေတဲ့အသိမေးဆရာမရှိကြဘူးတယောက်တည်းပြင်းပြီးတွေးချပြီးတော့အထီးကျန်နေတာအဲ့အားကြောင့်ခေါ်လာခဲ့တာကဲကုန်းတဲ့ဒါတော့တံမိုးထမ်းရဆုံးချစ်သူဇာကြီးပေါ့ဗျာကိုရဲကသူ့ရဲ့တငယ်ချင်းအောင်ကိုတက်နဲ့ဇာကြီးကိုမိတ်ဆက်ပေးတာအဲ့ဒီကလေးကသူ့မျက်လုံးအကြည့်တွေဟာမယိုးသားဘူးဆိုတာဇာကြီးရှင်းမိခဲ့တယ်ရှင်းမိခဲ့တဲ့အတိုင်းပါပဲနောက်ပိုင်းမကြာခဏဆိုသလိုဇာကြီးစီကိုတူရောက်ရောက်လာတယ်နောက်ပြီးတော့ရမေမရှိရမေရှာကရှင်မွေးပလင်းလက်သေးဆိုသေးနှကန်းနေတက်လာလေးတွေကိုလည်းအမှတ်တရဖြစ်နေလက်ဆောင်ယူလာပေးတယ်ဒါကလေဒီယုံမြင်လို့ဒီချုံထွင်နေတာမဟုတ်ပါလားဇာကြီးစိတ်ထဲကအလိုလိုသိနေမိပေမဲ့ဇာကြီးရဲ့ချစ်သူကိုရဲရဲ့တငယ်ချင်းတယောက်မို့အလောက်ထီတော့မထင်ခဲ့ပါဘူးတငယ်ချင်းပေါ်မှာလည်းတစ္ဆာဖောက်လိမ့်မယ်လို့လည်းမထင်ဇာပေမဲ့ဇာကြီးစိတ်ထဲကထင်ထားတဲ့အတိုင်းသူ့ရဲ့ဇာတိရုပ်ကဘွားကနေပေါ်လာပြီအဲ့ဒီနေ့ကကိုရဲဟာကိစ္စတခုနဲ့မန္တလေးတွားနေနေဇာကြီးစီကိုသူရောက်လာတယ်ရောက်လာတဲ့အကြောင်းကိစ္စကိုလည်းဖွင့်ပြောပြတယ်စာကြီးကိုကျွန်တော်ချစ်နေမိပြီဗျာ။ကျမမှာချစ်သူရှိအောင်ကိုငူတက်တည်တယ်မလား။ကိုငူတက်ရဲ့တငယ်ချင်းကိုရဲလေ။ဟုတ်ပါတယ်သိပါတယ်။ဒါပေမဲ့ကိုရဲနဲ့စာကြီးကချစ်သူတွေအစင်မဲ့ရှိသေးတာလေ။စစ်စစ်လက်ထက်ရသေးတာမှမဟုတ်ပဲ။ဒီတော့ကျွန်တော်ကလေစာကြီးကိုချစ်ပိုင်ခွင့်ရှိတာပေါ့။အဲဒါကြောင့်အခုလိုပြောမိကြပါ။စာကြီးဘလို့သဘောရလဲ။ကိုငူတက်မြေကောင်းတမ်းမှန်ဒဝင့်တန်းဆိုတဲ့ဇာတ်နဲ့ကျမချစ်သူပေါ်မှာတစ္ဆာပေါင်းမှာအဖြစ်မခံနိုင်ပါဘူး။ဇာကြီးရဲ့စိတ်တော်အခုလိုသိရတာဝမ်းသာပါလေဗျာ။ဒါပေမဲ့ကျွန်တော်ချစ်ကတော့ဇာကြီးနဲ့ပတ်တဲ့ဘယ်တော့မှကြာရှုံးသွားမှာမဟုတ်ပါဘူး။ဒါပါပဲဗျာ။ကျွန်တော်ပြောချင်တာပြောပြပါပြီ။ပြန်ဝင်ပြပါဦး။အဲဒီတော့ကသူ့ကိုမျက်မှောင်ကျူးစွာနဲ့ဇာကြီးဟာမျက်ဆောင်ထိုးကြည့်မိတလားပဲ။ဟုတ်တယ်။အဲဒီတော့ကသူ့ကိုဇာကြီးမျက်ဆောင်ထိုးပြီးတော့ကြည့်မိတယ်။ဟေးဇာကြီးဘာဖြစ်နေတာလဲ။ရုပ်တရပကုန်းကိုစုတ်ကင်လှုပ်ခါရင်းနဲ့ပြောလိုက်တဲ့နိုင်ကျော်စွာရဲ့စကားကြောင့်လက်ပြန်ပြီးတော့ဇာကြီးရဲ့အာယုံနဲ့ရောက်နေတဲ့အောင်ကိုတက်ကလည်းဖြက်ကနေပျောက်သွားခဲ့ပြီးတော့အော်ဘာမှမဖြစ်ပါဘူးကဲလာဒါဆိုရင်ဓမင်းစားရအောင်ဇာကြီးရဲ့နိုင်ကျော်စွာရဲ့ရုံးရဲ့တုံးရော်သားဓမင်းစားကနေဝင်လာတော့ဓမင်းစပွဲမှာကိုရဲတယောက်တည်းဓမင်းထိုင်စားနေရကို
အော်ထိတ်လန့်စရာတွေ့ရပြီတော့ဟာကိုရဲ့ဘယ်လိုဖြစ်တာလဲသူရောက်တာဟာမျက်စိတွေပြူပြူပြေပြေဖြစ်သွားပြီတော့ဟုတ်တယ်လေထမင်းမစားရတာကြားလာပြီကျေးဇူးရဲ့တင်တာပဲဗျာအခုလိုထမင်းစားရတာကြည်စမ်းပါစားကောင်းကောင်းနဲ့စားလိုက်တာဘိုက်ကိုတင်းကားသွားတာပဲဟောဒီမှာပြောပြောဆိုဆိုကိုရဲကသူ့အင်ကြီးစားကိုဆွဲလံပြီးဘိုက်ကြီးကိုပြလိုက်တော့ဘူပေါင်းကြီးကိုလေးမှုတွင်းထားတဲ့အတိုင်းဘိုက်ကြီးကရှစ်ကိုတတောင်းတော့ဖောင်းကားဆူထွက်နေတော့တအံ့တော်တွေးရပြီးတော့အမလီကြောက်စရာကြီးပါလားဘိုက်ကြီးကအကြီးပဲဇာကြီးဟာကြောက်ရွံ့ထိတ်လန့်အော်လိုက်မိတယ်လို့နိုင်ကျော်စွာနဲ့ရုံးတွေကလည်းကြောက်ဝါလက်အားနဲ့တယောက်ကိုတယောက်ဖတ်ထားကြပါတယ်ခဏကြာတော့ကြောက်မက်ဖွေရမြင်ကွင်းထဲကကိုရင်ဟာချက်ချင်းပဲပျောက်ကွယ်သွားခဲ့တာဟင်ကိုရင်မရှိတော့ပါလားသုံးယောက်သာမျက်လုံးပြူမျက်စံပြူနဲ့အံ့ဩတုန်လှုပ်မိပြီအိမ်မမားမှတ်နေသလားနိုးထနေသလားဆိုတော့သူတို့စိတ်ထဲမှာဟိုလိုလိုဒီလိုလိုဝေဝေဝါဝါဖြစ်မိကြပြီတော့ဇာကြီးချစ်ကိုရောင်ဘယ်လိုနည်းနဲ့ယူရမလဲအောင်ကိုတက်ကစိတ်ကိုကြင်စင်ရင်အရက်ဖန်ခွက်တစ်ခွက်မဟုတ်တော့ဖို့ပြင်လိုက်တော့ရှုပ်တည့်ရဲ့ဖြန်းစင်းနေသူ့လက်ကိုခက်ပြင်းပြင်းပုတ်ချလိုက်တယ်လို့လက်သေးကဖန်ခွက်လွတ်ကျသွားပြီတော့မလက်ကိုဘသူရိုက်ချလိုက်တာလဲမသိဘူးချစ်တယ်လန့်ဖြစ်ရင်လေဟိုဒီဒီမျက်လုံးဝေဝေကြည့်လိုက်ပြီမေဘာကူမှမတွေ့ပါဘူးဒါနဲ့ဖန်ခွက်တစ်လုံးထက်ယူကဝီစကီနှိမ့်ထည့်လိုက်တဲ့အချိန်မှာအမွေးမြင့်နဲ့ရှည်ရှည်ကြီးနဲ့လက်တစ်ဖက်ကပြတင်းပုတ်ကောင်တွေရုတ်တရက်ဝင်လာပြီးဇပွဲပေါ်ကဖန်ခွက်ကိုဖြက်ကနေဆွဲယူသွားတာတွေ့လိုက်ရတဲ့ပြင်ကွင်းကြောင်ဟာဘာကူလည်းမသိဘူးအရှက်ခွက်ကိုယူသွားပြီအောင်ကိုတက်တုံလို့ခြောက်ကြကနိုင်ရံပေါ်မှာချိတ်ဆွဲထားတဲ့တနက်ကိုသွားဖြိုယူလိုက်ပြီးတော့တနံမောင်းကိုလက်ပေါ်တင်ထားပြီးပြတင်းပေါက်ကိုပြစ်မဲ့ထားချိန်လိုက်တော့ဟင်ဘာမှလည်းမရှိပါလားအောင်ကိုတက်ရဲ့စိတ်တွေလှုပ်လှုပ်ရှားရှားဖြစ်လာခဲ့တာဟေးကောင်အောင်ကိုတက်မင်းကောင်ကလိုက်ရှာနေတာအခုမှပဲတွေ့ရတော့လေကွာကြားလိုက်ရတဲ့အတန်အော်ကြီးကြောင့်အောင်ကိုတက်ထိတ်လန့်သွားပြီးကြောက်စိတ်တွေမှုန်တူလာပြီးတော့ထင်းကောင်တုံရင်နေတဲ့အတန်နဲ့မီးလာပါလေကြားလိုက်ရတဲ့အတန်အော်ကြီးကြောင့်အောင်ကိုသက်ထိတ်လန့်ကကြောက်ရွံ့စိတ်တွေမှုန်တူလာခဲ့ပြီးတော့တုံရင်ထင်းငုံနေတဲ့တန်နဲ့မင်းကဘာတူလဲမင်းတငယ်ချင်းငရဲလေကွာဘာငရဲဟုတ်လားကြောက်စိတ်ကြောင့်အတန်နေရာပြောင်းလဲသွားပြီးတော့ဟုတ်တယ်ဘယ်မှလဲမင်းကမတွေ့ဘူးလားငါ့ကိုမင်းအိမ်လေးကိုငါရောက်နေပြီလေကွာအတန်ဆုံးတဲ့ခါမှာအောင်ကိုသက်ကြောက်ရွံ့တုံလို့စွာတနံမောင်းပေါ်လက်တင်ပြီးတော့ပတ်ဝန်းကျင်ကိုပြူပြူပြပြလိုက်ရှာကြည့်ပေမယ့်ဘယ်လိုအရေးရောင်ကုန်မှမတွေ့ဘာလို့လို့လောက်ရမှလည်းမသိကတကူလုံးကကြောက်စိတ်တီကြောင့်ချွေးစည်းတွေလည်းပြန်လာခဲ့ပါလေဟာဟာဟာငါကောမတွေ့ဘူးမို့လားကွာမတွေ့ဘူးမင်းနဲ့ပါလေပြောရင်းနဲ့ကြောက်ကြောက်ရွံ့နဲ့အောင်ကိုတက်ကတနံနဲ့ဟိုချိန်ဒီချိန်ချိန်ရွံ့နေပြီးတော့ငါ့ကိုတွေ့ကျင်လို့လားအေးတွေ့ကျင်တယ်မရေတရေတန်နဲ့အောင်ကိုတက်ပြန်ပြောလာတော့ဒါဆိုမင်းနဲ့ငါတော့ပြစ်ထွက်တော့ငါလိမ့်ကြခဲ့တဲ့ကြောက်ကဘောက်လာခဲ့လေကွာအဲ့ဒီကောင်မမင်းမလာဘူးဆိုတော့ငါလာခေါ်ရလိမ့်မယ်ဒါကြောင့်မလို့မင်းနဲ့ငါ့ကိုလာခေါ်ကြမလို့အဲ့ဒါကြောင့်မင်းအတွက်စကပေါင်းတစ်ခုထားခဲ့မှဖြစ်မှာပေါ့ဗါတဲ့သူမရလို့ချင်းသူ့လင်လှန်နေထိုးဆိုတာလေဘာလာပြောနေရလဲမင်းတော့ငါမကြားချင်းတော့မင်းငါ့အရာအခုထက်သွားကြောင်းရုံထင်းလဲဆိုတော့အော်ဟင်ရင်နဲ့အောင်ကိုတဲ့အိယာကလန်တော့လာတော့ညကတော်တော်နဲ့နေပြီဟိုးအဝေးစီကခွေးဦးတန်လေးကလေအဆက်မပြတ်ကြားနေရပြီတော့အခုတော့အောင်ကိုတဲ့အရှက်မူပြောနေပြီမဟုတ်ပါလားဇာကြီးဩကိုအောင်ကိုတဲ့ပြောရင်းနဲ့ဇာကြီးဟာမြက်ခုံလေးပြင့်ကြည့်လာပြီးတော့ဟုတ်တယ်ဇာကြီးလက်ပိတ်ဆံပြန်လာရင်လည်းဝင်လာခဲ့တာအောင်ကိုတက်ကဇာကြီးရဲ့ရှေ့မှာရရမလို့လို့ထမ်းရမလို့လို့ဖြစ်နေတော့ဇာကြီးကအားနာတယ်လို့လည်းဒါနဲ့ဗကိစားရှိလို့လေကောင်ကိုတက်ထိုင်လေဟိုကိစားကတော့တိတ်ပင်ပညာတွေဘယ်လိုပဲတိုးတက်တိုးတက်အစားတို့ကုသလို့မရနိုင်တဲ့ကျွန်တော်ရဲ့အသေးခွေးတဲ့ယောဂကိစ္စပါအဲ့ဒီကိစ္စကိုကျွန်မစဉ်းစားလို့မရသေးပါဘူးကိုအောင်ကိုတက်ကကျမချစ်သူရဲ့ကိုရဲရဲ့တငယ်ချင်းဆိုတော့ပို့ပြီးစိုးပါတယ်။
จะมาสิกาเลี้ยงมันลงเอ้ยทวีมีมาเนี่ยตีได้ดูอะไรตีด้วยไปเป็นซาจีเฮ้เข้าบ้านเลยทวีแม่จะมาสิเดียร์หรอขู่เจนี่กูเหี้ยกูตีด้วยไปลงที่ไหนอยู่ตีด้วยไปลงที่ไหนบุฮู้ฮู้ละซาจีซาจีเอ๋สกาจะเอาองค์ตัวใหญ่มีนาเช็ดจีเปล่าเลยตัวเก็บไปรอเขาเด็กของกูเด็กไม่ยอมเห็นจีเลยจะมาเอ๋กูมึงลาไปลงกับอันมาที่ยาใหญ่ทากันเลยจับบุฮู้มาเว้ย ชาวดีเอซาจิกาเนี่ยมัวมาเชื่อใจทารีเลี้ยงตาเจ้าบ่งนี่ก็ไม่เสียเปล่าหรอกองค์ตั้งเมียหลงจิกาเจ้ากันเนี่ยเนี่ยมัวมาเชื่อใจทารีเจ้าบ่งนี่สิสู้สู้เสียใจยาวตัวขี้บิดอ่ะองค์ตั้งเย่เมียเนี่ยมาตัวนี่ก็ตีนี่สิทารีอุกังกูจีเนี่ยอาตาเสียไม่ใช่เว้ยเจ้ากูเชื่อวันนี้เลยไม่ยอมงอจีอาข้างบ่เมียหลงจีพี่กูเย่เมียนะเชื่อใจเปล่าเลยตัวละตุยอ่ะบิดอ่ะฮะเจ้าบ่งเนี่ยกูเย่เมียนะอยากเจ้าเสียก
ထိတ်လန့်တုန်လှုပ်စွာနဲ့ပြောလာပြီးစာကြီးကတက်ပုံကိုမောင်းကြည့်ရင်းနဲ့မေးပါတယ်ဒီမှာလေးကွာကိုတဲ့ဟာတက်ပုံတွေမှလည်းမတွေ့ဘူးလားကိုရဲမျက်နှာကြောက်စရာကောင်းတဲ့ဦးကောင်ရွှေဖြစ်နေရလေမတွေ့ပါဘူးအဲ့ဒီလိုအဲတက်ပုံတွေမတွေ့လေအဲ့ဒီတက်ပုံတစ်ခုခုနဲ့အုပ်ထားလိုက်ပါလားစာကြီးကျွန်တော်မကြည့်ရဲလို့ပါမဟုတ်ပါဘူးကွာကိုတဲ့စိတ်ကြောက်ချားနေလို့ပဲဖြစ်မှာအော်အဲ့ဒီလိုမဟုတ်ပါဘူးကျွန်တော်ကြည့်တဲ့အချိန်မှာကိုရဲမျက်နှာကြီးကဦးကောင်ကိုရင်ဖြစ်သွားလိုက်နောက်ဝီထက်ပုံနေရကိုရဲကခနာမကြီးနဲ့တို့လို့ချာချာပြနေတာဟာကြီးနေနေပါစေရရှာကြီးကလည်းတပြေပြေထွက်လာပြီလူလို့ပေါ့စာကြီးကျွန်တော်မနေရအောင်ပြောပြောဆိုဆိုကြောင်ယောင်ထိမ့်လန့်ပြီးတော့ချက်ချင်းမေးအောင်ကိုတက်ကစက္ကနေထိုင်ရာကထကအိမ်နေကပြေးထွက်သွားပါလေစာကြီးဟာအောင်ကိုတက်ကိုကြည့်ရင်းနဲ့ပြက်ပြက်သားသားစိတ်ထဲကကောက်ချက်တက်ကိုချလိုက်မိတာကအောင်ကိုတက်ယူသွားပြီတဲ့ပြတင်းမောက်ကိုမင်းရဲနဲ့ဇာကြီးဟာချက်ထဲမှာဖူးပင်ဝေးစင်နေတဲ့တပင်တွေကိုငေးကြည့်နေပြီးတော့အကိုဖြစ်သူနိုင်ကျော်စွာကသပင်းမထိုင်ကစောင်းတဲကိုဖက်နေရင်နဲ့သူညီမအကြောင်းကိုတွေးရင်စိတ်မကောင်းဖြစ်ရင်နဲ့ရှင်လေးကနေရေရုံမိတာကတော့ချစ်သူဆုံးရှုံးခင်ရတဲ့ညီမလေးဖြစ်ကလည်းတနာစရာကောင်းနေတယ်ကွာဒီချိန်မှာပဲယုဒိရဲ့လင်းတော်တစ်ကောင်ဟာဘေးကနေဘလို့အိမ်လေးကိုဝေးလာမှမသိမြင်လိုက်ရတော့နိုင်ကျော်စွာအံ့ဩရင်းနဲ့ဟာဟေးဒီမှာလင်းတော်ကြီးလင်းတော်ကြီးကနိုင်ကျော်စွာရဲ့မျက်နှာရှိကတောင်ပန်ဖြန့်ကဝဲရင်းနဲ့ဇာကြီးရှိရာပြန်လည်သွားပြီးလွတ်တော့လင်းတော်ကြီးကဇာကြီးကိုလာနေပြီဇာကြီးဟာရှစ်တဲ့တဲ့ကိုဝေးဝိုင်ပြန်လာတဲ့လင်းတော်ကိုကြည့်ရင်းနဲ့ထိတ်ထန်တုန်လှုပ်နေပြီးလင်းတော်ကြီးကဇာကြီးမျက်နှာရှိနာကဖြတ်ပြီးတော့နိုင်ကျော်စွာရှိရာပဲပြန်လည်သွားပြီးအဲ့ဒီမှာနိုင်ကျော်စွာစိတ်မရှိနိုင်စွာနဲ့လက်သေးကစောင်းနဲ့လင်းတို့ကိုပေါက်လိုက်တော့လင်းတို့ကြီးဟာမျက်နှာချက်မှာနားနေတာကြောင့်ပြစ်ချက်ကချော်သွားပါလေ။ဒါနဲ့ဇာကြီးနဲ့နိုင်ကျော်စွာကလင်းတို့ကြီးကိုကြည့်ပြီးတော့ဘာလို့လို့လုံးရမှန်းသိဖြစ်နေကြပြီးခဏကြာတော့လင်းတို့ကြီးကမျက်နှာချက်မှာနားနေရကဖြစ်ကနေဇာကြီးရှိရာပြန်တန်းသွားပြန်ပါလေ။လို့ပေါ့လင်းတို့ကြီးကလာနေပြန်ပြီ။အလန်တကြားအောင်ရင်နဲ့ခေါင်းကိုတင်းချောင်လိုက်ပြီးတကောင်းမအိမ်ထဲကိုလေလင်းတို့မဝင်ဘူးပါဦးနန်ကျော်စွာကလင်းတို့ကြီးကိုကြည့်ကအံ့ဩတဲ့ပုံစံနဲ့ပြောလာပါတယ်ဟုတ်တယ်ကိုထူးထူးဆန်းဆန်းနဲ့အခုမှသူတို့မောင်နှမနဲ့ရောက်လင်းတို့ကြီးအိမ်ထဲဝင်လာတာနဲ့ပတ်သက်ပြီးပြောနေကြတဲ့အချိန်မှာလင်းတို့ကြီးကရုတ်တရက်ပြန်ဝဲလာရင်းနဲ့သူတို့ညောင်ရဲ့မျက်နှာကိုဖြတ်ကနေတောင်မန်နဲ့ရိုက်သွားပြီးနှစ်ယောက်သာထိတ်လန့်ကြောင်ရွံ့စွာနဲ့အော်လိုက်ကြပြီးတော့လင်းတို့ကြီးဟာမျက်နှာချက်ကိုတွေးကုတ်ထိုင်နေသူတို့ညောင်ကိုငုံ့ကြည့်နေတာဇာကြီးလင်းတို့မျက်နှာကြီးတပြေးပြေးနဲ့လူမျက်နှာလိုပြောင်းလဲလာပြီချီတန်းချီတန်းနိုင်ကျော်စောကလင်းတို့မျက်နှာကိုတေးချာကြည့်ပြောလာပြီဟုတ်တယ်အကုန်နိုင်ဇာကြီးကလည်းလင်းတို့မျက်နှာကိုစူးသက်အကျဉ်းနဲ့နိုင်ကျော်စောရဲ့စကားကိုလက်ခံလိုက်တာမျက်နှာကြီးကဘယ်သူနဲ့လဲတေးချာကြည့်ပါဦးနိုင်ကျော်စောရဲ့စကားကြောင့်ဇာကြီးဟာလင်းတို့ကြီးရဲ့မျက်နှာကိုစူးဆိုင်ကျင်းနေကိုရဲမျက်နှာနဲ့တွေ့လို့မင်းတော့စကားအဆုံးမှာလင်းတို့ကြီးကမင်းရဲ့ဘောကုတ်တွေထားရကဖြစ်ကနေပြန်ကပတင်းပုတ်ကထွက်သွားပြီးနိုင်ကျော်စွန်တဲ့အစားကြီးဟာကမန်းကရန်လင်းတို့ကြီးပြန်တန်းသွားရပတင်းပုတ်ကကြည့်လိုက်တော့ဘာကူမှမတွေ့တော့ပါဘူးသူတို့မောင်နှမနှစ်ယောက်လည်းဘာပြောလို့ပြောရမှန်းမသိကြောင်စီစီနဲ့ငြိမ်သက်တိတ်ဆိတ်လို့သွားပါလေတဲ့ပုံတွေကနင်းမျက်နှာလေးကိုကြည့်ပြီးတော့ငါအခြေစိတ်တွေနှလုံးသားအေးပြားဖို့ဘယ်လိုမှခွာခြားဖြစ်လို့မရတော့စားကြီးရဲ့ကိုရဲစီကရောက်အောင်ကြံစီယူထားတဲ့ဓက်ပုံလေးကိုဒစင်းနေကြည့်က
Sẽ gũ ở đuôi lý rì gô sai biểu lại đây mà. Sẽ lưu nguyên ý nì đề, xa chi yê tà yê. Sống sổ nì đề, nì lông nè nè, nè khăn nì nì yê yê. Mùi nhìn sơ dên lý đề, vui vui nì đề, xa bên xì rì. À lông ngà, ảnh nấp yên nhà xa nì đề lô. Lạ yê lại đà xa chi yê. Trên nì yê mà, xa chi yê nì lông nè lý rì gà, đẹp phía phía lô xa lạ bì. Nè khăn lý gà, vui lạ yê nè, đẹp phía phía, đẹp vô nì gà xa chi hà, xô đi yê bông lý tòa bì. เฮ้ตบลูพี่ด่าเลยซาจิเมียนาฮะตบลูพี่เนี่ยเงี้ยเมียนาเปล่าหน้าบีโอเคเงี้ยเมียนาไอ้เบ้เจ้าบ่งโง่เจนเนี่ยเมียลุงพิวเมียแซมพิวพี่เนี่ยเจ้ามาเจ้าบ่งเนี่ยก็กูเย่เมียนาเขาเลยเช็คเช็คไม่เจ้าเล่นเสียกันแล้วเมียลุงจีรีพิวถอยเจ้าบ่าหน้าบีโร่มันยิ่งมันยาร์เลยตัวจีรีก็เพราะฉะนั้นสุนทรภัยก็ชีถอยลุล่าเหี้ยบารี จอยอนเทเลนสวาเน่และเจ้าก็ได้บอกลีโก้เสี่ยวเยี่ยมบีโร่พี่ชายได้บีบารีปาลูจะเล่าดังเจ้าเนี่ยเลยอังกูเต้ไม่อยากงาเจ้าก็ลุยโก้จันซีจูด้าไม่เมย์ซาจีเย่เจ้าก็ไม่เห็นว่าคุณลูกเสี่ยวขวานี่มาเว่ยเอร่างงาเย่ตุยสองหมดจะคุ้มสุดละไม่ท้าเลยอังกูเต้เจ้าพวกนี้ก็พิวไลเดียเต้อังกูเต้เจ้าเลยอย่าบีโร่มาก้องสัวเตยเด็กก่อนเย่ตุยสองเจ้าเล่หมดเลยตีเลยยานี่ จำมาคำสั่งอะไรก่อนยังตุยสองเจ้าเล่หมดเลยตีเลยยานี่นี่เจ้าก็ท้ากันเนี่ยเช่เจ้าบ่งก็มีเสียวเมย์เราดอมีด้วยเจ้าหนี้อะไรเจ้าบ่งเนี่ยก็กูเย่เย่เมียนาพี่คนนี้พี่น้องพี่ซาจีเมียนาพี่ตัวพี่มาเลยซาจีเย่เจ้าบ่งลิโม่เนี่ยมีโอกาสมีเสียวพี่เบ้ขนาดจ้ารอจีเนี่ยใช่ไหมซาจีเมียนาก็พี่น้องเลยตัวพี่เนี่ยฮับบลูเมียนาพี่น้องเลยตัวอะไรไม่เห็นตั้งเงี้ยยังเงี้ยลิกว่า ไม่เห็นตั้งเงี้ยยังเงี้ยลิกว่าไม่ตีหรอกนะป่าเราเนี่ยแหละอังกูเต้ซอซอกาลูเจ้าบ่งกูมีมิชูรบุล่ะชอบไปไหนสมากกว่าแต่มางาจิตุซาจีเมียนาบุเมจีกูไม่ยาหรอกมาจังเลยยาเนี่ยแต่เนี่ยอังกูเต้สิเดมาจีกูงี้ไงตัวไปรอที่เราพี่อะไรงาอุนเอากะงาไม่เสียเลยท่านเอาไปพี่ไหมที่เจ้าบ่งเนี่ยป้ามาไม่ใช่หรอซาจี อังกูเต้ก็ไปรู้พี่บีเมลูเส้นหาทาเลยเส้นหาในโรงพยาบาลกูไหนไอ้หนูเส้นหาในยาเลยกูยังเนี่ยไปแต่พี่รอตัวโดนตาพี่ในโรงพยาบาลเฮาเด้กูว่าเลยกูยังตียาเนี่ยไปแต่พี่รอตัวแต่เนี่ยพี่ในมีอะไรอ่ะแม่ไหมเฮาเด้กูในพี่รอพาลูเลสรอกูยังไม่ติดแกเนี่ยตัวแต่เงี้ยเจี๊ยบยันเอากูมาเท่าไปเนี่ยซาจิโอชี้สูบเลยไอ้เจ้าหัวรอกูยังเอาพี่มาพี่กี่บ่าวพี่เองเนี่ยตัวแต่เงี้ยเจี๊ยบยันเอาพี่รออ่ะมึงบ้าม
ကိုရဲတို့ကကြံစီလှည့်တယ်လို့ပဲစစ်ထေးဟာတွေးပြီးတော့တန်ရားဖြစ်နေတာအဲ့ဒါကြောင့်သူ့ကိုအဖြစ်မပေးသေးဘဲနဲ့စဉ်းစားနေရပါစာကြီးပြောလေဟုတ်ပါတယ်ဒါပေမဲ့အကိုနိုင်ကကိုရဲစိတ်ကြောင့်ခံစားနေရတဲ့ဒေါကတွေကိုပြေပြောစီဖို့ဖြည့်ဆွဲဖို့တွေအဲ့ဒါစဉ်းစားမိလို့စာကြီးကိုပြောတာပါဟဲ့အကိုလေဟုတ်ပါဟုတ်ပါဘာလဲစာကြီးဘာလဲစာကြီးဟုတ်ပါအပေါ့ဝါနေကိုရဲစာကြီးကို
Saji uye la honi. Saji le dorome. Kuyena go le dorome. Ah, Mahodari, Pioni mane. Pemali. Saji biodu, a conem dribao. Tijajibao. A conea, Saji bionia meyola. Pomali, leia conibi. Saji le domiade. Swim down, egone. Swim down, eh. Saji, eh. Pari shop bioniale. A conem, pama, namelero. Saji, many, a manu bionia cone. Saji luba. Saji domiade. Makuyasa nili. Pianamala Zaye, Paluluia Matido, Sesho Leda. Saji was Sematavane, Lubipa, Saji Doyade. Tasule Guye, Lanko Lady. Guye, Guye, a chair wingedy. Hey, Timon Mania, Pari Pioni Dale. Atelayasio, Pianu Gileto, Niota. Pianu attend Totuaki Raga. Shuari. Arima, Shuariga, Nanjo Swane, Saji Gujiga. จ้องเอ๋อผิดเลยพี่สาจี้เนี่ยมะอะหยองเปียงเลยตั้วพี่รอนั่นจอซอกะตะบีนตะเตเลยฉะเลยพี่อาลุงหาหลุช่าหมู่เกมเมตั้วบาเลยอังโกตะกะตุตะเนเปียงโกปุ๊ดไตจอยเนี่ยอะตวยตะคู่ผะกะเนยောက်ลาพี่เปมะตะคู่สีโกตะเนเนเตจาเจมี่รอ
Kalogo lanyone di chowja lai. Dwawi. Jimma go bero mamalui. Ongu taka alau tiko lepyao na. Saji. Naya ngananong nahe jimma da kuwe. Ayyo. Nga jimma te yamlaane niyo. Bero ma songshun lelu makhanayong saji. Ongu taha tuwa tu saite ka doyene shirayto. Ongu taye shirayto. Saji ha anenge tono bi. Tumye na go nyam maungko chilayi ne. ဘာကြီးလဲကိုငုတ်တဲ့အော်ကျွန်တော်ကတော့တွေ့ပြီးတော့သဘောကျတော့လို့ရှင်းမိတာပါစာကြီးစိတ်နှောင့်ရဖြစ်သွားရင်ကျွန်တော်တောင်းမမှာလေမဖြစ်ပါဘူးဘာလို့ကိုငုတ်တဲ့ရှင်နေလဲဆိုတာစာကြီးသိကြတော့အော်ကျွန်တော်ကတခါတလေတော့ပြထွင်ကျွန်တော်ပြမတဲ့ရောက်နေတဲ့တားကောင်ကိုဘယ်တော့မှဆုံးရှုံးမခံဘူးမရရတဲ့နေနဲ့ရှောင်းဖြစ်ခဲ့ဖမ်းနေတာအခုစာကြီးကလည်းကျွန်တော်နှလုံးသားရဲ့ပြမတဲ့ကိုဖ
Sajiha, may be only Pyunga, Pyolito, Ango Teka, Pyongne, then a mongo, then I be wrong. Tudazai. Chenwa, say I miss you today. Dawit to the alleyway. The Ania Daw sweat to be. The Kukuko, Koti Piyama, Jinanamu. Chenwa, then a mounting me. The Kuku, Diyoko, Piyama, Jinanazai. Dido Sajio to come me. Kuyego, Saji, Chinero, Mjolinino Villa. Kongutaka, Lutinole. Madillo Mirava. Nalonama, Sunipure, Sudechango. No baby pig, Trello baby pig. Tea ama yukaro, Jehitabo, Kongute. How demola? Taro Zaji, second Samu, Suelamuva. Tegero, Mabi Imega, Tabi Mamanello. Jibi, de Yogale, Piamasanem. Tabi, Ludiogale, Piamishinarobao. Tito General Chico, Belu, Sumpiam Nesra, General Tigine. เอ้าพี่บอกว่าซาจิจนอนโนนาโกดีเจปูบิโยนี่เซ่นี่แม่มาท้าวานี่โรจนอมาแค่ร้านนี่โนที่ลุงมาบอกว่าวุ้นโนซาจิอยู่ที่เดิมท่านี่โนซาจิสวยเล่นแต่มูท่านี่เลยซาจิจิตุงเงยเชียวจะขาดเลยจนอ่ะยาบุบิยาลิมิถ้าน้องสมโยรามาที่จะขาดจนอ่ะด้วยเบลูสมโยบิมาเลยเก็บโยจะมาสมโยจะขาดโรกูฮังกูเต้พี่เล่นท่านลุพี่ลามาไม่เข้าบ่าว ที่เราโกงกูได้สู้ๆกับพี่ตัวเจ้ามาชิดตัวกูเยี่ยชี้เอาตาปุ๊บบีบ้าซาจีเอ๋สก้าสมะองกูได้ยินนับผู้เจ้าเชื่อหน้าบีเลทีก้าตั้งแต่กูงงจีบีโร่คือลูกกูพิมพ์ไม่รู้โร่เฮ้ยมาพี่เนี่ยตาสีแดงกูทบอลายาสิโก้ซาจีเนี่ยองกูได้จีเลยโร่ชีส่งเยี่ยจีนี่เลยนายยามูก้าวันนี้เยี่ยจีดีกูเจ้าเล่นเสียกองละอ๋อตัวเลยยาวีเอ๊ะทับดูเยี่ยจีเลย องค์เดชจีเอเน่ใส่ลูกชาวตัวบีเชิกาเตปีพีเน่ในยามบ่มาเจียบีลูกชาวหลานเลยซาจีฮามยันลงวันนี้เน่ยินเตสวาจีเน่ตะกูลงกาตงลงเนบีองค์เตก้าซาจีโกเชนจาเร่ตั้งแต่เปียงว่ากูยี่จีสียองบีโร่เชนเลยบาร์เลยอ่ะเชิกาจีลาบีองค์เตยอซาจีบ้ามีลมพิบีโร่ปาลุลุลอยามังดีพินัยทีมาองค์เตก้าเจ้าเจ้าเล่นเน่ตั้งแต่คลุกเชียวเชียวเลยเด็กขามา ไอ้ยี่จีโก้ที่ตัวละมาที่ตัวบุล่ะที่จริงสิสวีโร่กับยังไงยามีลมพูดยังไงโร่ไอ้ยี่จีก้าเลยไม่ใช่ซาจีก้าเลยตุนน้ำมาไม่ใช่เฮ้งาไอ้เว้ยมันยามาละเชื่อหรือยังไม่บอกแค่ไหนมาเห็นเจนี่เนี่ยเดียวเทียบเป็นเดือดสีดาจ้าแต่เจนจะไปเดือดสาไปยังมาหูนี่เลยบีว่าตาหนุ่มยี่เลดี้โจ้เต็มมันดลี สามเอ๋ยไม่ใช่ไม่ใช่เฮียอุ้งเรียกแต่ทุลาบีเฮียอุ้งปวดใจแต่ละสิทธิ์ก็ที่ไหนจ้าละแท้สูเลยจ้าเลยแท้บีโร่ไอ้โร่ใจยาบยันเลยเชื่อมันดีเดียวมีลูกนี่ผิวลาบีโร่ไหนจะสอนเอ๋ยสามีมีน้องนี่ล่าสุดบีแต่เช็ดแล้วจีโร่ไปลูกทุ่งจ้ามุมมามิชิเจ้าสิดีฮะตะกูลงูเปียนลาบีเฮียอุ้งเรียกว่าตาลุงนี่แต่พี่แต่เชนี่ก็ได้ไหมแล้วที่สูโร่จีลาลาโก้แต่รอตุยาโร่ เจ้าเล่นตรงลู่ลู่ตัวเลยเฮ้พ่อตาลุงเนี่ยลู่ลู่นี่เนี่ยจีรังนี่วะล่ะคนไหนซาจิคนไหนวันนี้พาไปที่ไหนวันนี้นายโยโซก้าตัวจีโก้เชื่อเรียนยันหน้าบ่มาลู่ชายเนี่ยมีอะไรบีซาจิการ์โร่เชื่อเรียนยันหน้ามุยาเปียงเล่นี่ยังโก้สู้ใส่เงี้ยนี่วะเนี่ยเฮ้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 เฮ
Babi dole, tu kau nolah. Mau bu, wadaru niya, uria ni, tak cincu niya. Biro tepi pi ni, wadaru niya, cici lah ni. Tadi lah yo. Ah, macam ni na. Mima cama na, pi mama. Ah, mau bu, ke, tak sulit dua jam lah. Biro kau ni go, tahu yang dah jauh dua jam ni. Najo saka, he uria wadaru ni go cile do. Uri, mima le, wadaru niya uria macam rumah le masih mana. Ah, kau ni. ที่จะจีบเอาเก็บไว้ฮะดีมั้ยไม่ยอมให้ลาจีเลยเฮ้ฮู้บ่เหรอพอตาลุงนี่เบี้ยวเชี่ยวกูมีเลยเอ้เอ้โอ้จะก้าวเลยจ้าฮะฮู้ฮู้มาพายเลยไม่ได้อยู่เอ้ยยี่จีเว่ตัวอย่างหน่อยแต่เนี่ยมีบุกันเนี่ยมาสุญญ์เนี่ยมีรอเนี่ยเนี่ยบ่ยี่จีอ่ะชิคายาเล็กกันเนี่ยฮะบลูรู้จักไหมสามจีฮะก้าวอันดับคู่กับเสกันเนี่ยชอบแฟนเนี่ยมี ขณะจ่าเลยเข้ามาไอ้ยี่จีสิกาดีโลเลดีโซลอชีเดอตาลุงนี่ก็สาจินใจสิเนี่ยจ้าวีอะคุ้มมาเว้ยสายาโรเลยตอนนี้ตาบาบิโอโลพยายามมันดีเมียนามาไอ้เชี่ยวมิวมิวพยองเลยตัวบีมีบุกันตะคุโลยินเตโลตัวบาโรเลยกูเย่เย่ไม่ไม่จ้องเงยตัวพยายามเชื่อกูไปรอปอดเด็กก็เซนอาบีกูเย่เย่ไปอุเย่เวงก็อะแค่เนี่ยมาทำมีรอ ทรีนซาพันนี่เลยเจ้าเจ้าคิดว่ากูเย่เย่เป็นอะไรสติลุ่มมาทั้งชาจีเน่เฮ้ยจะมาพิจารณาสิ่งนี้หรอไอ้ยูนี่มาเช่นนักกูเย่เป็นอะไรลุ่มยังไงเมียนามาเลยตัวเสือตัวนี้ดอกเมียเลยว่าเสือเสือแล้วลุ่มพิมามาเมียนาก็ตีดอกไปเว้ยเป็นลุ่มพิจารณาเนี่ยมาเลยมองบุลาเปียบุลาเขาจะเข้าไปเลยดอกทำไมแม่จะมาสิการอกูเย่ตีดอกไปสุดละไม่มีเขาดอกไม่เอาเงินเลย ไอ้ลูกพี่นี่นะถ้าเราไม่ยิ่งมีเงินสิบพี่เลี้ยงข้างหน้ายามาเลยกว่าสกังส่งมาในเย่โม่ชี้สุดท้ายกูเย่เย่กิดอะไรกูลูลูนี่กิดอะไรอยู่ฮะเสียดีเย่เจ้าตัวละตัวยามีรอเฮ้ปลุกพี่ได้ไหมขณะจ้ารอกูเย่ส่งเนี่ยจ้าตั้งใจแต่เนี่ยกิดอะไรดีเลยแต่ดูดูแต่เนี่ยจ้าเลยยามีเนี่ยโอ้จ้าลาบี ถ้าตากูเย่กิดอะไรไม่รู้ตั้งใจส่งยังไงเอ้จ้าเลยวะตัวแค่นี้จุดเลยเขาไม่เอาตัวจี้อ่ะอาการเด็กก็เล็กเองปุ๊บเลยเพื่อนจีเลยดอทูเซนส์ว่าบ้ากูมากมาด้วยอ่ะอุเย่เวเน่ตัวแค่นี้เตี้ยวมีน่าเตี้ยวจีก้าเอ็งโอ้โหมือเลยกูเสียตัวไปดออุเย่เวเน่เด็กก้ากูไปเลยเดี๋ยวเช้ามาคิดอะไรแต่เนี่ยตั้งใจนั่งอ่ะอาการเด็กก็เนี่ยเปลี่ยนไปดอทุลาไปเนี่ยฮะจ้าเลยวะ เปลี่ยนเลยแค่นี้ก็สักหนึ่งพันเอ็ดดอกที่เชื่อผิวเจ้ามามีวิธีเลยแต่พักกูแค่จะเลี้ยบีดอกที่นี่เลยกูเหี้ยกูจุเลียบีเอ๊ะตากูเหี้ยอายาวันนั้นยาวตาแค่นี้วันนั้นจบีที่นี่เลยกูเหี้ยฮะสักหนึ่งทารุสายสุดเว็บอันหลังที่นั่นเลยเด็กบ่งยี่เลยหุ่นยาวเปลี่ยนเลยตัวละเนี่ยมาเชื่อใจเลยกูเหี้ยเกิดอะไรกันเลยเอากูเปลี่ยนจากตัวละกูมีอะไรยาบีดอก เฮ้กิดอะไรเปลี่ยนใจไปอยู่กูต้องไปเนี่ยทุกวันเองเมียนาบอกว่าเออที่เลี้ยงมูเรียตุลุนี่อยากติดใจเลยพี่เด็กคนเทมาเองเอร่ากันหรอแต่ยังกูยังรับยาทำไปพี่มามาหน้าเชื่อมาองค์ตัดยาไม่มีอะไรไหมซาจิโร่เองก็ยาวตัวเก็บไปซาจิก้าองค์ตัดก็ติดรอเมียนาบอกจะมีติดใจเนี่ยซาจิเปลี่ยนใจสิรับยาว่ากองกูเด้อ โอ้ซาจิซาบิบิลายกองกุเตจิมลุล่ะซาจิมาสายอะไรลิโอ้ซาจิซาเมสโนบาบิบิจิมาบ่ทักเขียนเปล่าเนี่ยล่ะโอ้จ้าก็ยิบาร์เลยสมาอาปาวจีนี่ล่ะลุไม่อยากได้เลยซาจิเฮ้ถ้าสูบยังไม่ซาจิซาจินะกูองกุเตยเต้นนี่ลุเปล่าเป็นลูกพี่ตัวอะไรกูองกุเตยโอ้ปะปะมามีเปล่าถ้าสูบเปล่าเลยซาจิเปล่า ซาจิอาจจะเกี่ยวสายลูกล่ะจะน้องเห็นเดินลงเลยพี่เอาไปบีบเอ้เก๋ถ้าสุเลจะน้องยิ้มมาโก้คุยไปยังสาวจะเกี่ยวเนี่ยเนาะพอดีอะไรจะเกี่ยวเราแบบยาเก๋สามีจีจ้าถ้าสุเลจะจีเมื่อซาจิก้าตุ้มยันดาเอเยกงโก้เล่นเน่สู้ขวาไปเลยดอเอเยพี่อันเน่อาจจะสิมีชีวิตซาจิมีน้าโก้จีเอ็งองกุเต้เจ้าอย่างลูกตัววันเลยฮะ
Ari danyao nanyo sone yongri, egan nego kamangaren sholabi, angu tega tuye minago, lawan pane oka, kangu saicha tare che. Angu de, pavila lekwa. Ha, zaji. Bemare, zaji mishiwa. Angu deye sagaja, nanyo soha, chongsisi pitwapiro. Soso adima, genore utamio, sagari pionali. Ah, mahodavi. Saji am netia, tuning it in la holo, laidora. Mi bari jongeri angu deya. Ah, tazule, geno jongave tali baro. O geno biomino gune. Layo de kama, dugo do biamido, sena chili. Ah, ma shunya shunibila. Hode. The joke is anima, ma yuda desai, shunita, bugomari. Akule, aido pinibila, mativo gua. Jabello jare kama, ongo deye ingo, sholabi, sajigo, kanima, dule yaro, dua, pionsi sine, sajia, duye jijo, sipietlo, pietamido. Saji, tani guango de. Oh, saji, naro ni vale, paviamoluli. Oh, winye, you are out, a yonji shilai. Eharo, a yu timu, si suela mujang, pianabi. Pavi bibi, anounding any ale, winye, you are out, shuni leka la jarili. Kongu taga ari jongi, palu pioni ale. Oh, siwin saluba, genoa. Taso, winye, you are ane petabido. Saji pabuda, pioviamla. Pioli. Palesro, tankunia, guze, koguniga. Turugi pima, guri jongiare. Pisha, tamaji. Toma bruga, topian, piogebule. Tua turugi pigo, tamet dawine. Tankunia, chose, chaguniga, chaudogira. Anabainiga, tubu. Grimi and Muro, Agrobulit Dangoma, Ditagere, Tisha Jojare, Payan Wija Hongo, Pian Muma, Solo Budre, Cremu Pilate. Toma Cinema, Edi Pia Wijango Pipido, Landa Muma, Bianchi Savo, Yuetari. Pia Wijang Homa, Yutu Rigo, Danu Mu, Amune, Jamingo, Tautara. Era Ludomarine, Nyachima, Satin Bido, Piesi Jari. Ludomaria, Josie Yotugo, Satin Pubiabu, Ochigo, the Uni, Goledane. Adi Yotu Riga. ใจอีเน่เงินเดิมมองออนไลน์เด็ดแต่ป้าวันนี้ตะกุลงทัดหลายเลยที่เจ้าลูกตัวมารียาเจ้าอย่างเที่ยงบิดอ่ะทบีตัวใหญ่ไอ้มาตัวแม่ก็ตัดดีกว่าเนี่ยลูกตัวมาตัวอย่างขอบิดอ่ะตัวเนี่ยจู่ๆตัวกูเลยเจ้าอยู่เดียวกูปุ่มแม่มาเปียเปียอยู่เลยไอ้เพื่อนคนนี้ยาเลยเจ้าอยู่ทุกอะไรเพื่อนนี่เสียมาไม่วันนั้นตะกุแข่งสารนี่ยาเดียวเงินเดิมมองออนไลน์เลยไอ้ร้านเนี่ยตัวแม่ก็มาเจ้ามีอยู่ไม่เนี่ยกี่สาวปีเ
ီရှာပြတဲ့ထဲမှာရှိနေတယ်တဲ့ဟုတ်တော်တော်ထူးဆန်းအံ့ဩစရာကောင်းတယ်နော်ဟုတ်တယ်ရှီဟောင်ဂရိလူမျိုးတွေဟာအဲ့လိုဘုရားဝတ်ကြောင်းမျိုးတွေကိုကြောက်ရွံ့တန်နေခံပြီးတော့စောက်ခဲ့ကြတယ်အဲ့ဒီကြောက်ရွံ့ထုတွေကိုအစာအုပ်ကဖြုတ်ယူရင်တော့ဝေဒနာနာကျင်စွာခံစားရတယ်လို့ညီးစံအော်တန်တွေကိုကြားရတယ်ဇာကြီးပြောတာအရင်ကစိတ်ဝင်စားကြကောင်းတာပဲဝိညာဉ်အယူဝါဒလည်းမယုံကြည်လို့မဖြစ်ဘူးလေကျွန်တော်တော့ယုံကြည်တယ်ဘာလို့လဲဆိုတော့အောင်ကိုတက်ကပြောတယ်မပြောတယ်စဉ်းစားလိုက်တော့သူ့ရဲ့အာယုံထဲမှာမျက်နှာအရေးကုန်ကိုလက်နဲ့ဆုပ်ဖြတ်လိုက်တဲ့ဇာကြီးမျက်နှာကြီးကပေါ်လာခဲ့ပြီးတော့ဟာကြောက်စရာမျက်နှာကြီးခမန်းကနေအော်လိုက်တဲ့အောင်ကိုတက်ရဲ့အတန်းကြောင့်ဘယ်မှလဲကောင်ကိုတက်ကြောက်စရာမျက်နှာကြီးရအော်မဟုတ်ပါဘူးကျွန်တော်ရောင်ပြီးတော့ပြောမိရပါကောင်ကိုတက်ကတော့လေလုံးနိုင်အလန့်တကြားကြီးပဲဟမ်ဇာကြီးဟိုမှာကြည့်ပါအောင်ဘာလို့ကြည့်ရမှာလဲနေရမှာချိတ်ဆွဲထားတဲ့တက်ပုံကြီးလေဘာဖြစ်လို့လဲတဖြည်းဖြည်းနဲ့ကိုရဲပုံကမှုန်သွားပြီးတော့တက်ပုံမှန်လည်းအဆိုးတဲ့ကြောင့်ရင်ငွေ့လို့ဖြစ်ပြီးတော့ပြုတ်ပြက်ပြီးတော့ဖြစ်သွားပြီဟမ်ကြည့်ကြည့်နေကိုရဲပုံကအပြင်ခုန်ထွက်လာတယ်လို့ပဲဇာကြီးတွေ့လားတွေ့လားမတွေ့ပါဘူးဘယ်မှာလဲဇာကြီးတော့မမြင်ပါဘူးဟုတ်တယ်ဇာကြီးကျွန်တော်ပြောနေရအေးတွေ့လားတက်ပုံကြီးကခုန်ထွက်လာတာသူ့ရဲ့ကြီးကနေရည်လေးကိုပြန်ဝင်သွားပြီဗျအဲ့တော့လေအယူတီးမိပါနဲ့ကောင်ကိုတက်ရေစိုးစိုးကဇာကြီးပြောပြတာကိုဆေးဆွဲလှမ်းပြီးတော့ခေယောင်ချောက်ထားဖြစ်တာနေမှာပါဇာကြီးကစိတ်သက်သာရအောင်ချင်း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 နဲ့ပြောလိုက်တော့အောင်ကိုတက်ကကြောက်စိတ်တွေထုတ်ဖို့ကထိုင်ရာကနေအပြင်ကိုပြေးထွက်လို့သွားပါလေဇာကြီးသူ့ရဲ့တန်းကြောင်ဇာကြီးဟာပုတ်ပုတ်တနေပြန်ထိုးလိုက်ပြီးကိုအောင်ကိုတက်ကဇာကြီးမျက်နှာအနေထားကိုအကဲခတ်ရင်းနေโอ้ซาจีเนี่ยกูเยซิเซ่ละแทบพูสร้าดีบัวมาเบนนี่เนี่ยมาไม่ผิดไหนหรอกมึงดิจนเราပြောတာဟုတ်ပါတယ်เนา
ဒါပေမဲ့ဇာကြီးကိုချစ်နေတဲ့လူတယောက်ကဘာပေါ်မှာရှိနေသေးတယ်ဆိုတော့ဇာကြီးကိုသိစေချင်ပါတယ်သိပါတယ်ဟိုဒါဆိုကိုအောင်ကိုတည်းပြောတယ်လို့ပဲဒီဘဝမှာကိုရင်းနေဇာကြီးဘယ်လိုမှစစ်စစ်လက်ထက်ခွင့်မရပါဘူးသူဝိညာဉ်ကတမလွန်ကနေဇာကြီးကိုဆက်သွယ်နေတော့မယ်ချစ်နေတော့မယ်ဆိုတာစိတ်ထဲကအလိုလိုခံစားနေရတယ်ဒီတော့ဟုတ်ကဲ့ပြောပါဇာကြီးပြောရလို့သေးလို့လားစာကြီးရမလို့ပဲကျွန်တော်တော့ပြောချင်ရှိပါသေးတယ်ကျွန်တော်စာကြီးချစ်နိုင်မချစ်နိုင်ဆိုတာပြည့်ပြည့်တသားကျွန်တော်သိချင်ပါတယ်စာကြီးစကားစုံးနေပြီပဲဘာချက်ပြောစရာလိုသေးလို့လဲကိုအောင်ကိုတဲ့စဉ်းစားကြည့်ပေါ့ဒါဆိုလည်းပြေးရပါဗျာဒီနေ့တော့ကျွန်တော်ရဲ့ချောင်းကိုသိရလိမ့်မယ်မစားရတဲ့အမေတင်းနေပတ်တယ်ပဲပြောမစားရတဲ့စပြည့်တီချိန်နေလို့ပဲဆိုဆိုမတော့ရတဲ့ရေကိုခြေဆေးပြစ်တာပဲဖြစ်ဖြစ်ဖြစ်ကျင်တာဖြစ်စီတော့ကျွန်တော်ချစ်ကတော့ဘယ်တော့မှလက်နဲ့မချအောင်စာကြီးသိပါရဲ့အဲ့လောက်တည်တယ်ဖင်ပြောစရာမလိုပါဘူးကျွန်တော်ကြောင့်သိတယ်ဟုတ်လားသိတာပေါ့အခုပဲကိုအောင်ကိုတက်ကပြောနေပြီပဲဒီမှာစာကြီးကျွန်တော်ကြောင့်ကိုသိတဲ့သူတွေအောင်ကျွန်တော်ဒီတိုင်းမထောင်ကျွန်တော်အကုန်လုံးကိုရှင်းလိုက်တာကြီးပဲအခုလည်းစာကြီးကကျွန်တော်ကြောင့်ကိုသိနေပြီဆိုတော့ဟမ်စာကြီးလည်းတမလုံးကစောင့်နေတယ်စာကြီးရဲ့ချစ်သူကိုရဲရှိအောင်လိုက်သွားဖို့တည်းပြင်ထားပြီတော့လေပြောပြောဆိုဆိုကျုံမြင့်ထက်ရှားနေတဲ့အကျုံတခုနဲ့ဇာကြီးရင်မက်ကိုထိုးဆိုင်လိုက်တဲ့အချိန်မှာလက်ကနဲ့အရေးတခုကဇာကြီးရှေ့ကကာစီထားပြီးသူ့တွေဟာရေပဲတခုကရေတွေလိုအပြင်ကိုပန်းထွက်လာတယ်။ထိတ်တဲ့ကြအာကောင်ချစ်ကဇာကြီးအတန်ကုန်အော်ရင်နဲ့အိယာကလန်နိုးလာပြီးဟိုဟိုဒီဒီကြည့်လိုက်တော့ဂရင်ဘေးကနေရံပေါ်မှာသွေးဆက်တွေလိုအနီရောက်နဲ့ရေးထားတဲ့စာတန်းတခုကိုရေးကြောက်ကဘာပေါ်ကတုံးချခံရတာဇာကြီးနေရမူကစာတန်းကိုဖတ်ရင်းနဲ့တုံ့လို့ချောက်ချစွာစာကြည့်စေတဲ့အသည့်တစ်ခုဖြက်ခင်းရောက်လာခဲ့ပါတယ်။ညကအိမ်မက်ကြောင်ပြောလိုက်တော့နိုင်ကျော်စွာနဲ့ရုံးတွေကထိတ်လန့်မှုမျက်နှာတွေနဲ့အိမ်မက်ဆိုတာတော့စိတ်ကြောက်ချိုင်းနဲ့မတ်တက်တယ်။ဇွဲလန့်မှုတစ်ခုကြောင့်လည်းဖြစ်တယ်လေ။ဒီလိုအိမ်မက်ကိုအိမ်မက်တိုင်းပဲထားလိုက်ပါ။ဘာမှစဉ်းစားမနေနဲ့။အတင်းတမိကောက်တာတွေလည်းလုံးနေပါနဲ့စာကြီး။ဒါပေမဲ့အိမ်မက်ထိရတော့ကိုအောင်ကိုတဲ့ရဲ့အချစ်အတ္တစရိုင်းစီရင်ကိုတော့ဒိဋ္ဌာမဖြစ်နေမယ်ကိုတိုင်းဘာလို့လဲဆိုတော့အကုန်နဲ့အောင်ပြောဖို့တာပဲဇာကြီးချစ်ကိုရယူဖို့သူကအမြဲတမ်းကြံစည်စူးစမ်းနေတာဒီတော့ကိုရဲတည်ဆုံးတာလေအဲ့ဒီကိစ္စကြောင့်ဖြစ်နိုင်တယ်အေးမော်လေးဘာပဲဖြစ်ဖြစ်ကိုရဲတည်ဆုံးရတဲ့ကိစ္စနဲ့ပတ်သက်ပြီးတော့တည်တည်ကြာကြာအကုန်နိုင်မေးကြည့်ပါဦးမယ်သူကဝန်ခံပါမလားဟုတ်တယ်ကိုတိုင်းသူဝန်ခံပါမဟုတ်ဘူးဘာပဲဖြစ်ဖြစ်ပါနောက်ဆုံးတော့အဖေကတော့တခုလေးပဲဒီတော့သူဘယ်လိုပြောမလဲဆိုတာသူစကားလေးမှာဖြေရှာရမှာပေါ့စကားပုံလေးရှိတာပဲစကားစကားပြောပါများစကားလေးကဇာတိပြားရတယ်အဲ့ဒါဆိုတော့ကိုနဲ့တဘောပါအဲ့ဒီချိန်မှာတကားခုတ်တန်ကိုကြားလိုက်ရပြီးတော့ဘာတူလဲရုတ်တရက်အနဲ့ရောင်ဝေထားပြီးစပင်းနီထူးထူးထောင်းထောင်းတုပ်ပါတဲ့မျက်လုံးနေရည်ငေါထွက်နေတဲ့မေယောငှက်တော့ဒီလိုရှေ့ကိုထွက်နေတဲ့နှာခေါင်းတရေတမြမြနဲ့အောက်ကိုတွေးလောင်းကြနေတဲ့ရှာကြီးကိုတွေ့လိုက်ရတဲ့ကျောက်စီဟာတရဝါတကောင်ရဲ့မျက်နှာကြောင့်ရုံးရီဟာထိတ်လန့်နေကြအော်လိုက်ပြီးရုံးရီရဲ့တန်းကြောင့်နိုင်ကျော်စွန်းနဲ့ဇာကြီးဟာဟုံးကနေထကရုံးရီရှိရာစီကိုကမန်းကတန်းတွန်းလိုက်တော့ရုံးရီဘာဖြစ်တာလဲဟုတ်ကျောက်စီဟာကောင်ကြီးဘယ်မှာလဲမရှိတော့ခုဟာရုံးရီခြောက်ခြားလို့ပဲဖြစ်မှာပါမဟုတ်ကွနဲ့တတိရှည်ဟာတွေ့လိုက်တာဟာဒါဆိုရင်တော့ဘာပြောရမလဲတော့မသိတော့ဘူးကွာဒီတစ်ခေါက်တကားခေါက်တန်းကြောင့်သုံးယောက်သာတယောက်မျက်နှာတယောက်ကြည့်မိကြပြီတော့ဘာတို့လဲမသိနော်ကဲပါသွားပြီးတော့ဖွင့်ကြည့်တယ်နေကိုနေမဲသွားပြီးတော့ဖွင့်ကြည့်လိုက်ပါလားနိုင်ကျော်စွာတကားရှိရာကိုရောက်တော့တကားဘူးကိုလှည့်ဝဲလိုက်တဲ့အချိန်မှာဟာဟုတ်ပထမတော့ကြောင်အန်းဖြစ်သွားတာနောက်တော့မှအန်ကေဦးရဲ့ဝင်းနဲ့အန်ဒီလာပါခင်ဗျာဘယ်ကနေလှည့်လာလဲဗျဟောအန်ဒီနဲ့အန်ကေတို့ပါလားဇာကြီးကအားတည့်ကြံတော့ပြောလာပြီးဦးရဲဝင်းကမျက်နှာပေါ်မှာအပြုံးနုနုလေးချစ်ဆွဲရင်းနဲ့ဒေါခင်တော်တော်ကတော့အန်ဒီရဲ့ချင်းမလောင်လေးနေကောင်းရဲ့လားကွယ်ဟုတ်နေကောင်းပါလေအန်ဒီရောအန်ဒီကတော့တားကိုရဲ့ဆုံးမိတဲ့ဟာလူကနေကောင်းပြီးစိတ်ကမကောင်းဖြစ်နေတာအခုထိပါပဲကွယ်ကဲကဲအဲ့ဒါဒီထားပါတော့လာရင်ကိစ္စပဲပြောရအောင်ဟုတ်ကဲ့ပြောပါအန်ကေအေးကွယ်ပို့လို့လာရတဲ့အကြောင်းကိစ္စတော့ဒီလိုပဲ
ลามเมนเซ่ลีเยนิสุยกุเยซูนาชาวลาเบบีทีโรกุเยดเวจิซูบิโรกอมูลิตะคุลอมโลเอราตะมีซาจิเนไนโจซวายอชิงลิโยอาหนงโกลาเฟดาลาเบอองเนลาจาบากเวนาบิโรกุเยเอตงเงจิอองโกตะกุเลอังเกรุกุซาเฟบิบองอังเกรุกอรออะเตยเวจีลาโรเตบิโรมะตวานเนมูเวอะกุนจีจองนาบาไซจาบาอังเกจนอตองเฟบิบาเมเอเอเจซูบาเวกเว อังกูตะกะไนโจซอกโกมิเมนจิมาชีจีมอมอผิดตัวไปไนโจซอกะอังกูตะกโกตะเจ้ปิ้งจิบาเลยฮะกูไหนลาบยาแท้ๆเนี่ยดีโอลาลาเมลาบยาอืมเกซาชิโลลากูไหนอืมชิโลโหบาบาบากิซาบาเลยกูเยเยเกซาเวบยาเอาดิกูเยเยเกซาเนี่ยลาเกดาเวบาบิโลเลยบยากูเยอะ ตัวเดียวน่ะลามิเนเซลีเยนิส่วนชาวลาบีบีเดเอร่าตัวมีบารียาตัวเดียวจีซูบีโร่กูโดกามูลลบุเดไม่เอาเพื่อนเลยลูกลาเกล่าอ๋อเจ้ารู้บ้างไหมกูไหนโอ้ท่านเนี่ยยอดต้องยอดแค่เลยตัวกูเลี้ยงเงินลูกตาบ่าวนะกูเลี้ยงไม่เสียดีเอาเลสองปีได้เลยซาตาเจ้าดีเลยชีเดโอ้ทีมาซาตาเจ้าเสียใจสายาบัวมันเลวเลยอืมถ้าส่วนเลยกูอยากเลี้ยงกันเลยเราจะลงนอนกันยังไงบ้างถ้าส่วนเราต้องเลยไหมเนาะ ขณะจ้ารอสตาร์เจ้าประกันเนี่ยวิสกี้ตีลงพังกันตีลงตุ๊กเล่ที่มาป้าลาวาเลยฮะสตาร์เจ้าจ้าวมวยนี่ได้ไหมกว่าเอ้ยนะจ้าวเปล่าบอกกูเนี่ยเก๋ถ้าสุดเลยกูไม่มีสาเลยอ่ะท่านนี่ไม่เอาเปล่าอย่างไหมกว่าอ๋อเปล่าเลยบ้านแม่มาเลยตีลูกว่ากูยังตีด้านเนี่ยเป็นแต่ไปรอเงาไม่เปล่าเปล่าเนี่ยมั้งล่ะโอเคกูเนี่ยตีจีเนี่ยส่วนเราจะเอาเปล่าเปล่าไหมเอ้ยเปล่ากว่ามาตีจีเนี่ย จีมาเนี่ยเจ้ากบ้าบอกยาวดอเจ้าเสียมีเงาสาราไม่เบี้ยเจ้ากบ้าเหี้ยสมาแสดงการจราจรตุยอะไรไอ้มาตัวนี่นี่แกมันเลือดแดงพี่ผู้สูบีมาเจ้ากบ้าเอาเกลือไปอยู่เต็ดตัวเลยเต็ดตัวเองเนี่ยสักกูอยากจีเนี่ยส่งเนี่ยซีซัวไปดอเอร่าซีนี่ชอบไปกูส่งท่าตลบเพี้ยตัวกี่ดีจราจรตุยทำมีดอแล้วเอาไปดอตุยพี่ไปไหมจราจรตุยไปอย่าน้องจ้าตัวไปเบี้ยพารุเลสโรไอ้จีมาตัวเจ้ากบ้าสมัยกูโชว์จ้าตัวไปเลย สกันยาเลยบ้ามันสิพนักงานหนุ่มก็ช่วยนี่ละจากนั้นจีโน่ยังพอกู้เงินอยู่สูบเฮียบีโร่เอาไว้สาวตั้งแต่เดือนมาจีบีโร่ตู้สิบเจ็ดจ้าบีร่าทำไมแม่ไม่มีบ้าบีร่าแล้วแต่อดีตเงินก็เฮียบีโร่เทสอะไรเนี่ยไอ้เจ้ามาตัวเจ้ากบ้าส่วนตัวอยู่ตัวเนี่ยตัวกูท้าดีร่าไม่จ้าบ้าบีร่าสักแก่ไม่รอมาเว้ยเจ้ากบ้าเรียกพี่จ้าตัวเลยอะไรพี่เบียร์อารมณ์เลยกูเนี่ยเนี่ยสาจิโอจีโน่พี่จ้าบีโร่มาบ้านเลยชาวบ้า ပြောနေစမှာအဆုံးသက်သွားတာဗျပြောနေစမှာအောင်ကိုတည့်ရဲ့မင်းယူတွေကထောင်ချအားထားတယ်လို့မျက်လုံးတွေကပြုတ်ထွက်လာပြီးတော့ဟာဟုတ်ဟုတ်ပါဟုတ်ပါနိုင်ကျော်စော့ကိုထိတိနဲ့လဲပြောရင်းနဲ့နိုင်ကျော်စော့ရဲ့နောက်ကတစုံတရာကိုလက်ညှိုးညွှန်ပြပြီးတော့ဟုံးငင်းနဲ့ထောက်ခုံလိုက်ပါလေဒီနောက်သူဟာတနက်နေ့အပြစ်ခံရရတဲ့လူတို့လက်နှစ်ဖက်မြောက်ပြီးတော့စူးစူးဝါးဝါးအောင်ရင်နဲ့ပြေးထွက်
ตัวเล่นเนี่ยเป้มาโดนเตะซาเต็มยี่ด่าละเตะซงดียากาสวยอยู่เปลี่ยนด่าละซาจิฮะกงกูเดะกูไหนรู้ยังไม่ตีว่าละเปลี่ยนตัวจ่าเลยดิโอ้บางทีจ่าชิโร่เลยเปลี่ยนเลยโอ้ไม่จีด่าวะไม่ใช่บ่าวโอ้ถ้าสุดเลยเปลี่ยนไปโอ้เจ้าหนูที่จะเข้าเต็มหัวเปลี่ยนมาจ่ายกันนี่ ซาจีเอ๋สมเด็จกูเจ้าหน้าที่ด้วยจริงหรือเปล่าถ้ามาเลยเจ้าหน้าตัวยามไม่คิดด้วยเสียงพี่เจ้าตัวนี้มาวะไม่เห็นเจ้าหนุ่นนี่เนี่ยบาลูรู้เสียงพี่มาไม่เข้าหูซาจีที่รอซาจีอาบาลูเปียมาเลยซาจีตีมาเลยเดี๋ยวเราเสนอถ้าสุดเลยกวางกูได้ด้วยกางร้องส่งพี่เด็กกูซาจีเส้นหน้าพี่มาไหมพี่กวางกูได้เอาตัวลุล่ะโอเคจ้าพี่ ลาเมนเนสเซียกูเย่เย่เจ้าหน้าพี่เรนี่มาซาจิเอ๋ส่งพี่กูกูฮังกูแต่ยังจินเนบิมุล่ะอ๋อจินเนบาวิซาจิเอ๋จินเนบาวิอะไรที่มาแต่ก้าวเข้าเดินจ้าเลยอย่าไปรอฮะกูในรูปเป็นอะไรที่เนี่ยแต่ก้าวตัวบีพูดไม่ได้ดอกอ่ะเปลี่ยนแม่มาประตูมาไม่ใช่เฮ้ประตูมาเลยไม่จีบว่าละฮะซาจิซาจิจะน้องสิมลานี่เนาะจะน้องเจ้าเลยซาจิมีน่าจะน้องไม่จีบอยู่ ซาจิมีนาบาบิโลเลยเฮ้ยมีลูกนี่อ่ะนี่ยังนี่มีด้วยเจ้าส่วนนี้เพื่อก็ช่วยมีอะไรส่วนนี้เช่าเลยเป็นเสียที่อัดทุนเนี่ยช่าช่าเยี่ยเลยเจ้าลองจ้าลูก
เจ้าเสียบีอ่ะน้ำมันกันเนาะพายพี่เนี่ยเลยกวางกูเดะซาจิบ้ามาน้ำมันเลยรู้มาแล้วเนี่ยซาจิจะโน้เจ้าเลยจะโน้เจ้าเลยเชี่ยวดูมันละวันนี้เอางูเดะฮะเจียมีอ่ะน้าส่งเอแกนี่ก็กำลังกันเปียถอยตัวไปจิโรมาซาจิฮะตุกุตุทรียาบีรอเอแกนี่ก็มันนิ่งงูตัวจิเลยรอกวางกูเดะเปียถอยรู้จะเกี่ยวเจ้าเสียบีพี่นี่บีละ ทำไมแม่นักกูไม่น่าหลงกันแม่นี่มาปนีเสียมาไว้เนี่ยเสียตัวยันนี่เนี่ยองกูเดาสาจีพูดอะไรสักกูแต่ไม่รู้สมิวพี่นี่เช่นนี้พี่ที่บอกน่ากับสบายมาวิสกี้ต้องนี่ละเนี่ยเสียลีนี่กูยังติดสมิวเชื่อยันนี่มาสาจีก็พี่ที่คู่ปีมาเลยเอาไว้แค่มาเลยว่าเอาขึ้นมากูยี่ย่า没有这个把子话，东家别给了，俺娃。这下嘞，俺也急得没告诉我的讲也睡觉，这边我江西来没两把瓜，大佬啥子也这个，俺我对上你了吧？咱们没都这个，俺听他的喽，俺是刚好那么着给不瓜，俺那龙头嘞，上花上瓜龙你给，这里有皮啊啥嘞，没有得这第二个皮嘞，俺我对你的了呗。咱们没瓜，把外皮皮都表他的喽。 没得送到比巧了比的，那是另一门那个，俺少爷我们都爱见。都也送别这个，俺这不留来说了。这嘛，俺哥的，每天找苗林他的路，啥子也结果，别找妈妈伢子要。对的，这嘛，俺等的苦，俺哥的家里也比，哎，不不，白的，白的说了，没得见面见了。 而且这下，你也没嘛，愣愣傻傻撇了个鼻，都话俺也没呀，会是给朋友过，哪有毛道别着？这皮皮飘飘飘的，陆地高原没哪有。哎，这没哪呀？还有没？没事有多么难的？俺叫你喏，没有俺叫你多讲些的是吧？俺危险皮皮别挂。而且这也连那边个，连有个酒店长路连那边，再不对，连连嘛，先有那钱。 都话撇给你，等下来打招呼。都对来打卡了，记录了了，撇到那边，按时的卡包立刻给你。阿哥，这点钱，人家多给了吧？这样个人拿钱刷，我来点单来着。俺说出单我，这钱让让家来下呗。哎，你那个了，这老板呗。那是李爷呢，过夜的时候没，巧了，弟弟别人呢，过夜对，洗手边，搞么骨头露面，过夜都应该多好。 啥子？南郊说，小人肉变成你家的芝麻，等于说的苦瓜了。俺哥在伢里干不？去叫家里头，不见面对多少遍的？哎，芝麻皮啊你，什么讲家呗？家里的人啊？都是同样的，俺哥在伢等于说过家里伢边，俺老爱往边着，什么讲皮多少遍没？出家那的苦瓜，俺哥在地上端的那个啥路，天冷中路，叫家家讲了的。 俺们有没有对上桥梁里的温泉结果？龙王没对着吧？比如，俺哥在那不得病，那是李爷你妈别别的的表老妹，三姐爷送片钱出来了，俺哥在家地官没压位。这个咯，俺哥在那龙那给啥呢？不得病，三姐爷送片钱的苦瓜咯。哥，俺哥在，谁喊三姐爷去过？姑爷没时间，下里没听米咯。姑爷哥，这个娃送俺的，东家给的没啦。 啊，可怜弟弟喂，国王哥的九龙给不得别对，看了一眼了呗。大家母，三姐一起也，为什么你要我？国王哥的小多些了吧？三姐也别打算送别钱的口干了，哎了吧？不得对那生意下的十两里干了，生意都得为其他差的。这是一些也可单说的十两里被批发的。 สำหรับเราเลยคุณลุงมิวใส่ลูกชาวยาสำหรับเงาเมียสาวกูเดินเสบียวเชียร์จ้าสมิวน่าเสียอาวิจาวมียาประเดี๋ยวมียาอารมณ์เมย์ใส่ชนะจีกุยจามาจีเนปิสมบิโรใส่บ้านเล่นลาบมียาดูเตจีบ้าจามาเสียมียา